ܣܒܒ ܒܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܒܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܝܗܒ ܠܘܟܘܢ ܚܝ̈ܐ. ܫܠܡܐ ܝܫܘܥ ܡܫܝܚܐ ܗܘܐ ܟܠܘܟܘܢ. ܡܚܒܝܬܘܢ ܚܕܟܡܐ ܕܪܢܓܝܢ̈ܐ. ܐܝܬ ܠܢ ܚܕ ܚܒܪܐ ܒܣܝܡܐ ܩܐ ܟܠܘܟܘܢ، ܒܚܝܠܐ ܕܡܪܢ ܝܫܘܥ ܡܫܝܚܐ ܬܘܡܡ ܠܗ ܚܕ ܡܢܕܝ ܫܦܝܪܐ ܩܐ ܟܠܢ. ܩܕ ܐܪܒܥܒܫܒܐ، ܡܢ ܕܐܘ ܐܪܒܥܒܫܒܐ ܕܝܠܗ ܒܐܬܝܐ، ܒܫܪܚ ܥܒܕܐ ܝܘܠܦܢܐ ܡܫܝܚܝܐ ܓܘ ܥܘܡܪܐ ܕܡܪܝ ܥܒܕܝܫܘܥ. ܐܢܝ ܕܝܢܐ ܡܚܘܒܐ ܕܦܩܕܝ ܬܡܐ، ܟܠܢ ܡܐܟ ܐܚܘܢܘ̈ܬܐ، ܘܗܠܒܬ ܝܗܘܐ ܒܪܙܝܘܬܐ ܕܪܒܝ ܩܫܐ، ܩܫܐ ܐܒܝܩܡ، ܘܗܘܐ ܒܣܝܡܐ ܫܡܫܐ ܣܪܓܘܢ، ܝܗܒܝ ܠܗ ܥܠܬܐ ܕܐܘܐ ܡܢܕܝ، ܩܕ ܐܬܐ ܠܗ ܝܘܠܦܢܐ ܡܫܝܚܝܐ ܕܝܢ ܘܩܡ ܡܚܒ ܠܗ، ܘܡܘܚܫܚ ܠܗ ܩܕ ܥܒܕܚ ܗܪ ܗܘ ܡܢܕܝ ܟܣܠܗ ܓܘ ܥܘܡܪܐ ܕܡܪܝ ܥܒܕܝܫܘܥ. ܣܒܒ ܟܠܢ ܚܪܬܐ ܚܪܬܐ ܝܘܚ ܐܚܘܢܘ̈ܬܐ، ܘܓܪܓ ܦܠܚܚ ܠܚܕ ܡܢܕܝ ܫܦܝܪܐ ܩܕ ܐܚܢܢ ܕܘܙܘܬܐ ܗܘܚ ܗܝ ܓܠܘ ܩܕ ܡܨܚ ܓܡܥܚ ܠܗ ܚܕܐ ܓܗܐ ܐܚܪܬܐ ܥܕܬܢ ܠܥܘܕܠܐ ܟܠܗ ܥܒܕܚ ܠܗ ܚܕ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ. ܗܘ ܝܠܗ ܗܘ ܡܢܕܝ ܕܡܪܢ ܒܥܝ. ܣܥܬ 7 ܒܚܝܠܐ ܕܐܠܗܐ ܡܢ ܐܪܒܥܒܫܒܐ ܒܫܪܚ، ܘsubject ܕܝܢ ܒܕ ܗܘܐ ܒܒܢ ܕܒܫܡܝܐ، ܨܠܘܬܐ ܕܒܒܢ ܕܒܫܡܝܐ، ܣܒܒ ܐܝܢܝ ܝܠܗ ܚܪܬܐ ܚܪܬܐ ܓܡܥܐ ܠܢ ܠܥܘܕܠܐ. ܐܡܝܢ. ܐܝܓܗ ܡܡܛܝܬܘܢ ܚܒܪܐ ܘܗܠܒܬ ܡܐܟ ܕܦܘܩܕ ܠܗ ܪܒܝ ܩܫܐ ܒܬ ܐܡܪܝ ܠܗ ܓܘ ܦܪܣܩܠܐ ܝܘܡܐ ܕܫܒܬܐ. ܫܡܫܐ ܣܪܓܘܢ ܒܬ ܐܡܪ، ܘܪܒܝ ܩܫܐ ܒܬ ܐܡܪ ܚܕܒܫܒܐ ܓܘ ܥܘܡܪܐ. ܪܒܝ ܩܫܐ، ܗܠܒܬ ܐܚܢܢ ܠܐ ܝܘܚ ܡܘܕܝܐ ܩܐ ܟܗܢܐ ܕܝܢ ܗܠ ܐܕܝܐ، ܐܝܢܐ ܠܐ ܝܘܚ ܒܚܫܒܐ ܕܗܘܝ ܠܢ ܚܕ ܥܣܩܘܬܐ ܒܘܬ ܕܝܗ، ܣܒܒ ܐܚܢܢ ܠܐ ܝܘܚ ܗܡܙܘܡܐ ܦܘܠܝܛܝܩܐ، ܗܡܙܘܡܐ ܝܘܚ ܒܣ ܟܬܒܐ ܩܕܝܫܐ ܡܢ ܟܬܒܐ ܩܕܝܫܐ، ܚܒܪ̈ܢܐ ܕܡܪܢ ܝܫܘܥ ܡܫܝܚܐ. ܟܠ ܚܕ ܒܪܢܫܐ ܕܝܠܗ ܣܢܝܩܐ ܠܗ، ܘܒܚܝܠܐ ܕܐܠܗܐ ܐܝܢ ܒܬ ܥܒܕܐ ܠܢ ܩܕ ܚܕܐ ܓܗܐ ܐܚܪܬܐ ܓܡܥܚ ܠܥܘܕܠܐ ܗܪ ܡܐܟ ܕܝܘܚ ܗܘܐ ܡܢ ܫܪܝܬܐ. ܫܡܫܐ، ܬܦܕܠ. ܐܝܓܗ ܕܠܝܬ ܗܘܐ ܠܗܘܢ ܐܢܝ ܥܘܡܪܐ، ܐܚܢܢ ܝܗܒ ܠܢ ܡܪܝ ܣܪܓܝܣ ܩܬܗ، ܝܗܒܝ ܗܘܐ ܟܠ ܡܢܕܝ ܓܘܗ. ܐܚܢܢ ܐܚܘܢܘ̈ܬܐ ܝܘܚ ܗܘܐ ܡܢ ܩܕܡܬܐ. ܐܚܢܢ ܗܡܫܐ ܝܘܚ ܐܚܘܢܘ̈ܬܐ، ܘܐܚܢܢ ܒܥܝܚ ܡܙܒܛܚ ܠܕܗܘ ܡܢܕܝ ܒܬܚܘܦܐ. ܣܒܒ ܐܢܝ ܩܡܬܐ ܐܬܐ ܠܗܘܢ ܟܣܠܢ، ܡܘܬܒ ܠܗܘܢ ܦܣܘܥܬܐ ܩܕܡܝܬܐ، ܘܐܚܢܢ ܙܐ ܓܪܓ ܡܟܡܠܚ. ܦܩܚ. ܝܥܢܝ ܐܪܒܥܒܫܒܐ ܠܐܟܐ، ܥܪܘܒܬܐ ܠܐ ܥܕܢܐ ܕܠܝܬܢ ܠܐܟܐ. ܠܐ، ܥܪܘܒܬܐ ܗܡܫܐ ܐܝܬ ܠܐܟܐ، ܥܪܘܒܬܐ ܠܐ ܩܛܥܚ ܠܗ، ܐܝܢܐ ܐܪܒܥܒܫܒܐ ܩܐ ܕܐܢܝ ܕܠܐ ܝܢܐ ܡܨܝܐ، ܕܝܢܐ ܡܚܘܒܐ ܒܘܫ ܙܘܕܐ، ܩܕ ܐܬܝ ܐܪܒܥܒܫܒܐ ܒܬ ܗܘܚ ܬܡܐ، ܣܒܒ ܐܢܝ ܡܪܘܝܬ ܠܗܘܢ ܚܕܟܡܐ ܐܢܫ̈ܐ ܪܒܐ ܘܬܪ̈ܥܢܐ ܕܥܘܡܪܐ ܦܝܫܝ ܦܬܝܚܐ ܘܒܪܩܐ ܦܬܝܚܐ ܘܒܕ ܐܬܚ ܓܘ ܗܝܟܠܐ. ܐܡܝܢ. ܐܡܝܢ. ܪܒܐ ܨܦܝܝ. ܐܚܪܢܐ ܟܠ ܕܝܠܗ ܡܚܘܒܐ ܘܡܕܥܝܬܘܢ ܩܐ ܐܢܫ̈ܐ ܐܚܪ̈ܢܐ، ܐܦܢ ܕܐܡܪܝ ܠܗ ܓܘ ܦܪܣܩܠܐ ܘܪܒܝ ܕܐܡܪ ܠܗ ܓܘ ܥܘܡܪܐ، ܗܘ ܡܢܕܝ ܕܝܠܗ ܪܙܝ ܒܝܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ ܝܠܗ ܟܠܝܠܐ. ܪܒܐ ܨܦܝܝ. ܡܘܕܝ ܝܘܚ ܠܡܦܩܢܐ، Exodus 14، ܡܦܩܢܐ 14. ܠܐ، ܐܡܝܪܢ ܠܐ ܥܒܕܚ ܠܗ. ܣܒܒ ܐܡܝܪܢ، ܦܝܫ ܠܢ ܡܦܩܢܐ ܠܝܬ ܗܘܐ ܠܐܟܐ، ܦܠܓܐ ܦܝܫ ܠܢ، ܦܠܓܐ ܕܡܦܩܢܐ 14 ܓܗ̈ܐ ܓܪܓ ܬܡܡܚ ܗܘܐ ܠܗ. ܣܒܒ ܡܬܝ 24 ܒܕ ܥܒܕܚ ܠܗ ܚܕܐ ܓܗܐ ܐܚܪܬܐ ܒܚܝܠܐ ܕܐܠܗܐ. ܪܒܐ ܨܦܝܝ. ܡܦܩܢܐ 14 ܗܡܙܘܡܐ ܝܘܚ ܒܣ ܬܠܬܐ ܝܗܘܕܝ̈ܐ ܡܢ ܡܨܪܝܢ. ܬܠܬܐ ܝܗܘܕܝ̈ܐ ܡܢ ܡܨܪܝܢ، ܒܚܝܠܐ ܕܐܠܗܐ ܕܝܠܗ ܡܦܠܘܚܐ ܩܐ ܡܘܫܐ، ܩܕ ܦܠܛ ܠܗܘܢ ܡܢ ܡܨܪܝܢ ܘܡܝܬܐ ܠܗܘܢ ܠܐܪܥܐ ܕܩܘܠܐ. ܡܝܬܐ ܠܗܘܢ ܒܐܘܪܚܐ ܕܐܪܥܐ ܕܩܘܠܐ. 14. 14. Okay. ܪܒܐ ܨܦܝܝ. ܡܛܝ ܠܢ ܠ14، ܒܚܫܒܢ ܡܛܝ ܗܘܐ ܠܢ ܗܠ 11 ܝܢ ܗܠ 15. ܩܪܝ ܠܢ 11. Okay. ܪܒܐ ܨܦܝܝ. ܐܚܢܢ ܒܣ ܡܛܝܚ ܩܐ ܕܐܢܝ ܕܠܐ ܗܘܐ ܠܐܟܐ، ܒܘܬ 14، ܗܠ ܕܗܝ ܕܘܟܬܐ ܘܚܪܬܐ ܒܫܪܚ ܒܩܪܝܐ. ܗܠܒܬ ܒܝܕܥܝܐ ܝܘܚ ܩܕ ܐܠܗܐ ܐܡܪܐ ܝܠܗ ܩܐ ܡܘܫܐ، ܐܝܟܐ ܡܝܬܐ ܠܗܘܢ ܒܢܝ̈ ܝܣܪܝܠ، ܘܐܡܪܐ ܝܠܗ ܡܝܬܐ ܠܗܘܢ ܠܦܝ ܗܟܝܪܘܬ، ܐܡܝܪܢ ܝܗܘܐ ܠܕܐܘܐ ܓܒܐ ܕܝܡܐ، ܘܠܕܐܝܐ ܦܬܐ ܕܝܡܐ ܝܗܘܐ ܐܝ ܕܐܡܝܪܗ ܕܝܠܗ مقابله، ܕܝܠܗ ܒܥܠ ܨܦܘܢ. ܝܥܢܝ ܗܠ ܦܠܛܝ ܠܕܗܝ ܦܬܐ ܕܝܡܐ ܐܚܪܬܐ ܚܪܬܐ ܒܥܒܪܝ ܓܘ ܒܥܠ ܨܦܘܢ. ܐܝܓܗ ܡܝܘܝܐ ܝܠܗ ܡܘܫܐ ܠܕܗܝ ܕܘܟܬܐ ܕܝܠܗ ܐܠܗܐ ܒܛܠܒܐ ܡܢܗ. ܐܝܢܐ ܒܚܙܝܐ ܝܘܚ ܩܕ ܡܘܕܝ ܝܠܗ ܥܒܕܐ ܦܪܥܘܢ؟ ܒܫܩܠܐ ܝܠܗ ܪ̈ܟܒܐ، ܒܫܩܠܐ ܝܠܗ ܐܢܫ̈ܐ ܕܝܗ، ܘܒܐܬܝܐ ܝܠܗ ܩܕ ܡܛܐ ܠܡܢܝ؟ ܠܒܢܝ̈ ܝܣܪܝܠ. ܣܒܒ ܦܫܡ ܠܗ ܕܫܒܝܩ ܠܗ ܐܙܠܝ. ܒܬܟܪܐ ܝܬܘܢ ܐܡܝܪܢ، ܐܦܢ ܙܐ ܒܘܟܪܐ ܕܝܗ ܫܘܪܐ ܠܗܘܢ ܡܝܬܐ. ܐܝܢܐ ܐܡܝܪܢ ܡܘܕܝ ܐܡܝܪܢ؟ ܐܡܝܪܢ ܫܚܬܢܐ ܗܪ ܦܐܫ ܫܚܬܢܐ، ܘܥܘܠܐ ܦܐܫ ܥܘܠܐ، ܘܩܕܝܫܐ ܗܡܫܐ ܒܬ ܗܘܐ ܩܕܝܫܘܬܐ، ܘܙܕܝܩܐ ܦܐܫ ܙܕܝܩܐ. ܐܝܢܐ ܒܚܙܝܐ ܝܘܚ ܩܕ ܠܐ ܝܠܗ ܫܚܠܘܦܐ ܚܝܠܐ ܦܪܥܘܢ، ܐܦܢ ܙܐ ܩܐ ܕܗܘ دقيقة ܩܡ ܫܒܩ ܠܗܘܢ ܐܙܠܝ، ܐܝܢܐ ܦܫܡ ܠܗ، ܠܐ ܦܫܡ ܠܗ ܠܒܘܟܪܐ ܕܡܨܪ̈ܝܐ ܕܝܗܘܐ ܡܝܬܐ. ܩܡ ܥܝܢ̈ܐ ܒܚܙܝܐ ܝܗܘܐ. ܐܡܝܪܢ، ܐܚܢܢ ܐܝܡܢ ܚܙܚ ܡܢܕܝܢ̈ܐ ܓܘܪ̈ܐ ܩܡ ܥܝܢܢ، ܗܡܫܐ ܒܪܢܫܐ ܐܝܡܢ ܚܕܟܐ ܐܬܝ ܡܢܕܝܢ̈ܐ ܥܠܗ، ܝܬܐ ܩܘܪܒܐ ܕܐܠܗܐ. ܐܝܡܢ ܕܐܙܠܝ ܡܢܗ ܡܢܕܪܫ ܕܥܪ ܡܢ ܐܘܪܚܐ ܕܐܠܗܐ. ܗܪ ܗܕܟܐ ܝܗܘܐ ܥܒܕܐ ܦܪܥܘܢ. ܣܒܒ ܦܪܥܘܢ ܗܡܫܐ ܬܚܡܢܬܐ ܝܗܘܐ ܐܢܐ، ܐܢܐ، ܘܬܚܡܢܬܐ ܝܗܘܐ ܐܪܥܢܝܬܐ. ܗܝܟ ܡܢܕܝ ܠܝܬ ܗܘܐ ܠܗ ܫܡܝܢܝܐ. ܐܠܗܐ ܩܡ ܓܪܒ ܠܗ ܒܪܒܐ ܓܘܪ̈ܒܐ، ܗܝܓܗ ܒܚܙܝܐ ܝܘܚ ܗܘ ܓܘܪܒܐ ܐܚܪܝܐ ܐܡܝܪܗ، ܐܡܝܪܢ ܡܐܟ ܕܒܒܐ ܡܚܐ ܩܐ ܚܕ ܝܠܐ ܙܥܘܪܐ، ܗܕܟ ܩܡ ܓܪܒ ܠܗ ܗܘ ܓܘܪܒܐ ܐܚܪܝܐ ܩܐ ܦܪܥܘܢ، ܐܝܐ ܓܗܐ ܩܡ ܫܩܠ ܠܗ ܒܘܟܪܐ ܕܝܗ، ܘܒܘܟܪܐ ܕܟܠ ܚܕ ܡܨܪܝܐ. ܣܒܒ ܒܚܙܝܐ ܝܘܚ ܐܝܐ ܒܬ ܦܝܫܐ ܐܡܝܪܬܐ ܩܐ ܕܪܐ ܕܕܪ̈ܐ ܘܩܐ ܗܡܫܐ. ܐܠܗܐ ܒܐܡܪܐ ܝܠܗ ܩܕ ܒܬ ܡܚܙܢ ܠܗ ܚܝܠܝ ܓܘ ܡܨܪܝܢ ܘܒܬ ܡܕܥܢ ܠܗܘܢ. ܘܗܠ ܐܕܝܘܡ ܝܘܡܐ ܕܘܟ ܗܡܙܘܡܐ ܒܣ ܘܒܪܢܫܐ ܗܡܙܡ ܒܣ ܒܘܬ ܦܬܚܬܐ ܕܝܡܐ ܘܦܪܩܬܐ ܕܒܢܝ̈ ܝܣܪܝܠ. ܐܝܢܐ ܚܙܐ ܠܢ ܩܕ ܐܢܝ ܓܘ ܒܪܝܐ ܝܢܐ ܘܦܠܛܐ ܝܢܐ. ܐܚܟܝ ܚܙܐ ܠܢ ܐܝܬ ܗܘܐ ܚܕܐ ܐܘܪܚܐ ܪܒܐ ܣܢܝ ܩܐ ܕܝܗ ܩܕ ܦܠܛܐ ܗܘܐ. ܐܡܝܪܢ ܡܐܝܟܐ ܡܨܐ ܗܘܐ ܐܙܠ ܗܘܐ ܥܒܪ ܗܘܐ ܓܘ فلسطين، ܓܘ ܦܠܫܬܝ̈ܐ، ܘܥܒܪ ܗܘܐ ܓܘ ܐܪܥܐ ܕܩܘܠܐ. ܐܝܢܐ ܐܠܗܐ ܠܐ ܫܘܕܪܐ ܠܗ ܒܕܗܝ ܐܘܪܚܐ. ܩܡܘܕܝ؟ ܣܒܒ ܐܡܝܪܢ ܢܦܠܝ ܓܘ ܦܠܫܐ. ܘܠܐ ܒܥܝ ܗܘܐ، ܣܒܒ ܠܐ ܗܘܐ ܗܕܪ ܩܐ ܦܠܫܐ. ܚܙܝܡܘܢ ܐܠܗܐ ܒܥܝ ܠܗܘܢ 40 ܫܢ̈ܐ. ܩܡܘܕܝ؟ ܣܒܒ ܐܠܗܐ ܒܥܐ ܡܩܘܝ ܠܗܘܢ، ܥܒܕ ܠܗܘܢ ܚܝܠܢ̈ܐ ܩܕ ܚܫܚܝ ܩܕ ܦܠܫܝ ܩܐ ܐܠܗܐ. ܗܠܐ ܝܠ̈ܐ ܙܥܘܪ̈ܐ ܝܢܐ، ܗܠܐ ܠܐ ܝܕܥܝ ܦܠܫܐ ܝܢܐ ܡܘ. ܝܠܝܦܐ ܝܢܐ ܠܩܘܠܘܬܐ، ܝܠܝܦܐ ܝܢܐ ܩܕ ܗܘܝ ܪ̈ܓܘܬܐ. ܘܗܪ ܗܕܟ ܝܠܗ ܡܙܒܘܛܐ ܩܐ ܕܝܢ ܟܬܒܐ. ܩܡܘ؟ ܣܒܒ ܐܢܝ ܡܘܕܝ ܝܢܐ ܒܐܡܪܐ ܩܐ ܡܘܫܐ؟ ܒܐܡܪܐ ܩܐ ܡܘܫܐ، ܩܡܘ ܠܝܬ ܗܘܐ ܩܒܪ̈ܘܬܐ، ܠܝܬ ܗܘܐ ܩܒܪ̈ܘܬܐ ܡܠܝܢ̈ܐ ܓܘ ܡܨܪܝܢ ܩܕ ܐܚܢܢ ܐܬܚ ܗܘܐ ܡܝܬܚ ܗܘܐ ܓܘ ܕܫܬܐ؟ ܚܙܝܡܘܢ ܬܚܡܢܬܐ ܕܒܪܢܫܐ، ܐܝܡܢ ܕܝܕܥ ܕܘܠܗ ܦܪܥܘܢ ܒܐܬܝܐ ܒܬܪ ܚܨܗ، ܐܝܡܢ ܕܝܕܥ ܒܐܬܝܐ ܝܠܗ ܥܠܢ ܣܛܢܐ، ܒܐܬܝܐ ܝܠܗ ܕܫܡܢ. ܬܡܐ ܝܠܗ ܒܐܡܪܐ ܡܪܢ ܓܘ ܡܬܝ 24:13 ܒܐܡܪܐ ܡܢܝ ܕܚܡܠ ܒܬ ܚܝܐ. ܬܡܐ ܝܠܗ ܥܕܢܐ ܕܚܡܠܚ، ܐܝܡܢ ܕܐܬܐ ܓܘܪܒܐ ܚܝܠܢܐ ܥܠܢ، ܐܝܡܢ ܕܐܬܐ ܕܫܡܢ ܥܠܢ، ܒܐܡܪܐ ܡܢ ܩܕܡܝܬܘܟ ܝܡܐ ܘܒܬܪ ܚܨܘܟ ܕܫܡܢ ܒܐܬܝܐ ܝܠܗ، ܡܘ ܒܬ ܥܒܕ؟ ܐܝܢܐ ܒܚܙܝܐ ܝܬܘܢ ܡܩܘܘܚܐ ܝܢܐ ܠܐܠܗܐ، ܝܐ ܐܠܗܐ ܗܝܪܢ. ܐܝܢܐ ܟܡܐ ܣܦܪ ܠܗܘܢ ܠܕܗܝ ܩܒܠܬܐ، ܟܡܐ ܣܦܪ ܠܗܘܢ ܠܕܗܘ ܩܘܠܐ، ܟܡܐ ܣܦܪ ܠܗܘܢ ܠܕܗܝ ܬܚܡܢܬܐ ܩܕ ܫܘܪܐ ܠܗܘܢ ܒܛܠܒܐ ܡܢ ܐܠܗܐ. ܩܐ ܚܕܟܡܐ ܗܪ ܦܦܐ، ܣܒܒ ܕܥܪܗܘܢ ܒܩܒܠܐ ܟܣ ܡܘܫܐ. ܒܘܫ ܨܦܝܝ ܗܘܐ ܗܘܚ ܗܘܐ ܡܝܬܐ ܓܘ ܡܨܪܝܢ ܡܢ ܕܡܝܬܚ ܓܘ ܕܫܬܐ. ܩܡܘ؟ ܣܒܒ ܐܝܡܢ ܕܐܬܐ ܓܘܪܒܐ ܥܠܢ، ܬܡܐ ܝܠܗ ܕܡܚܙܝܚ ܡܓܕ ܝܘܚ ܒܕܪܝܐ ܩܠܐ ܒܘܬ ܐܠܗܐ. ܐܚܢܢ ܡܘ ܐܡܪܢ؟ ܐܡܪܢ ܐܚܢܢ ܓܘ ܐܬܪ̈ܘܬܢ ܒܕܪܝܐ ܝܘܚ ܩܠܐ ܒܘܬ ܐܠܗܐ ܐܢܐ ܟܡܐ ܫܢ̈ܐ، ܘܦܠܘܛܢ ܝܠܗ ܡܢ ܓܘ ܐܬܪ̈ܘܬܢ. ܐܢܐ ܟܡܐ ܫܢ̈ܐ ܐܠܗܐ ܦܠܚܐ ܝܠܗ ܒܝܢ، ܙܘܕܐ ܡܢ 100 ܫܢ̈ܐ. ܗܪ ܡܐܟ ܦܘܠܛ ܠܗ ܩܐ ܝܗܘܕܝ̈ܐ، ܦܘܠܛ ܠܗ ܩܐ ܕܝܢ ܩܡ ܡܝܬܐ ܠܢ ܠܐܟܐ. ܗܝܟ ܚܕ ܡܢܢ ܠܐ ܝܠܗ ܝܬܝܒܐ ܓܘ ܛܝܪܐ ܒܟܐܦܐ ܘܦܪܝܚܐ ܐܬܝܐ ܠܐܟܐ. ܗܝܟ ܚܕ ܡܢܘܟ ܠܐ ܣܦܪ ܗܘ ܡܢܕܝ ܘܠܐ ܬܚܡܢ ܗܘ ܡܢܕܝ. ܐܠܗܐ ܝܠܗ ܥܒܝܕܐ ܩܠܐ. ܗܪ ܗܝ ܓܥܝܬܐ ܕܝܗܘܕܝܐ ܝܗܘܐ ܓܥܝܬܐ ܕܐܬܘܪܝܐ. ܐܬܘܪܝܐ ܡܘܕܝ ܝܗܘܐ ܒܐܡܪܐ؟ ܒܐܡܪܐ ܠܐ ܝܢܐ ܒܫܒܩܐ ܠܒܫܢ ܨܠܝܒܐ، ܠܐ ܝܢܐ ܒܫܒܩܐ ܡܥܡܪܢ ܥܘܡܪܐ، ܠܐ ܝܢܐ ܒܫܒܩܐ ܗܡܙܡܢ ܠܫܢܝ، ܠܐ ܝܢܐ ܒܫܒܩܐ ܩܕ ܡܝܩܪܢ ܩܐ ܩܕܝܫ̈ܐ. ܟܠܗ ܐܢܐ ܡܢܕܝܢ̈ܐ ܡܛܝ ܠܗܘܢ ܟܣ ܐܠܗܐ. ܐܡܝܪܗ ܪܒܐ ܨܦܝܝ. ܩܡ ܦܠܛ ܠܢ، ܩܡ ܡܝܬܐ ܠܢ ܠܐܟܐ. ܗܘ ܡܢܕܝ ܩܕܡܝܐ، ܣܪܘ ܠܢ ܪܒܐ ܡܢܗ ܨܠܝܒܐ، ܣܪܘ ܠܢ ܥܕܬܐ، ܣܪܘ ܠܢ ܠܫܢܐ. ܐܠܗܐ ܒܓܢܗ ܒܫܫܐ ܪܫܐ ܒܐܡܪܐ، ܕܝܬܘܢ ܗܘܐ ܓܘ ܐܬܪܐ ܕܚܠܝܨܘܬܐ، ܐܝܬܘܬܘܟܘܢ ܚܘܡܝܘܬܘܢ ܗܘܐ. ܐܬܐ ܠܘܟܘܢ ܓܘ ܐܬܪܐ ܕܚܐܪܘܬܐ، ܟܐܦܘܟܘܢ، ܩܡ ܣܪܒܝܬܘܢ ܓܢܘܟܘܢ ܘܐܝܬܘܬܘܟܘܢ. ܩܡܘ؟ ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܗܪ ܗܘ ܡܢܕܝ ܝܗܘܕܝ̈ܐ ܥܒܝܕ ܠܗܘܢ. ܓܘ ܩܘܠܘܬܐ ܪܙܝ ܗܘܐ ܩܕ ܦܠܚܝ ܗܘܐ ܩܐ ܡܨܪ̈ܝܐ، ܥܒܕܝ ܗܘܐ ܟܠ ܡܢܕܝ، ܐܝܢܐ ܓܥܝܬܐ ܡܛܝ ܠܗ ܟܣ ܐܠܗܐ، ܡܘܕܝ ܗܘܐ ܡܚܝܘ ܩܡ ܟܝܐ، ܚܪܬܐ ܡܘ ܥܒܝܕ ܠܗܘܢ؟ ܚܪܬܐ ܒܬܪ ܦܠܝܛ ܠܗܘܢ ܓܘ ܒܪܝܐ، ܐܚ ܒܚܙܚ ܡܘܕܝ ܝܠܗ ܒܪܝܐ ܒܬܪ ܗܕܟ. ܗܠܒܬ ܐܢܝ ܚܙܚ ܠܗ ܚܪܬܐ ܘܚܙܚ ܩܡܘܕܝ ܒܕܪܝܐ ܓܘܗ ܥܩܪ̈ܒܐ ܘܚܘܘ̈ܬܐ، ܗܪ ܐܢ ܥܩܪ̈ܒܐ ܘܚܘܘ̈ܬܐ ܕܝܢܐ ܐܕܝܘܡ ܓܘܢ. ܗܪ ܐܢ ܥܩܪ̈ܒܐ ܘܚܘܘ̈ܬܐ ܕܝܢܐ ܐܕܝܘܡ ܓܘܢ، ܓܘ ܡܠܬܢ. ܩܐ ܒܘܬ ܗܕܟ ܡܠܝܢܬܐ ܝܠܗ ܩܐ ܕܝܢ، ܩܕ ܡܠܬ ܕܝܢ ܡܝܬܚ ܠܗ، ܦܣܩܐ ܕܝܢ ܓܡܥܚ ܠܗ، ܠܐ ܬܚܡܢܚ ܒܘܬ ܦܣܩܐ ܕܢܘܟܪ̈ܝܐ. ܠܝܬ ܠܢ ܥܕܢܐ ܡܠܝܢܬܐ. ܐܢ ܐܕܝܘܡ ܫܪܚ ܘܢܦܠܚ ܫܘܠܐ ܩܕܡ 20 ܫܢ̈ܐ ܐܚܪ̈ܢܐ ܝܢ ܩܕܡ 30، ܗܠܐ ܠܝܬ ܠܢ ܥܕܢܐ ܡܠܝܢܬܐ ܩܕ ܦܣܩܐ ܕܝܢ ܟܠܗ ܓܡܥܚ ܠܗ ܡܕܥܪܚ ܠܗ ܠܡܘܕܠܗ. ܡܪܢ ܐܡܪܐ ܫܒܘܩ ܠܗܘܢ ܟܟܐ ܚܘܫ ܒܬܪ ܚܕ. ܠܐ ܝܠܗ ܒܐܡܪܐ ܡܝ ܚܕ ܢܘܟܪܝܐ ܡܬܒ ܫܘܦܐ ܕܗܘ، ܠܐ. ܒܐܡܪܐ ܚܘܫ ܒܬܪ ܕܗܘ ܚܕ ܕܝܠܗ ܬܠܝܩܐ. ܐܝܢܐ ܐܚܢܢ ܡܘ ܐܡܪܚ؟ ܐܚܢܢ ܐܡܪܚ ܟܟܐ ܝܢܐ ܬܠܝܩܐ، ܚܕ ܝܠܗ ܦܝܫܐ ܟܣܠܢ. ܟܡܐ ܥܕܢܐ ܒܥܝܢ ܩܕ ܐܢ ܟܟܐ ܡܕܥܪܚ ܠܗ؟ So ܩܐ ܒܘܬ ܗܕܟ ܐܚܢܢ ܕܐܬܚ ܘܚܙܚ ܡܘܕܝ ܝܢܐ ܒܐܡܪܐ ܒܢܝ̈ ܝܣܪܝܠ، ܘܡܛܐ ܠܢ ܠܓܪܓܐ ܕܒܚܫܒܢ 11 ܗܠ 15، ܩܪܚ ܠܗ ܚܕܐ ܓܗܐ ܐܚܪܬܐ. 11 ܗܠ 15 ܩܕ ܫܡܥܚ ܠܗܘܢ ܡܢܕܝܢ̈ܐ ܕܝܢܐ ܡܐ ܒܩܪܝ ܠܗ ܩܐܠܢ. ܝܘܚ ܓܘ Exodus 14، Exodus 14، ܡܢ 11 through 15. ܦܩܕ ܚܕ، 11 through 15، ܚܕ ܐܢܐ ܩܪܝ ܠܗ ܩܐܠܢ. ܡܘܩܠܚ ܠܗܘܢ ܒܢܝ̈ ܝܣܪܝܠ ܠܡܪܝܐ ܘܐܡܝܪܗܘܢ ܠܡܘܫܐ: ܡܢ ܠܝܬ ܗܘܐ ܩܒܪ̈ܘܬܐ ܓܘ ܡܨܪ̈ܝܐ ܩܡ ܓܘ ܡܨܪܝܢ. ܓܘ ܡܨܪܝܢ. ܩܡ ܠܒܠܬ ܠܢ. ܠܒܠܬ ܠܢ ܠܡܝ̈ܐ. ܠܡܝܬܐ. ܠܡܝܬܐ ܓܘ ܒܪܝܐ. ܐܗܐ ܡܘܕܝ ܥܒܕ ܠܘܟ ܐܠܢ؟ ܠܦܠܘܛܢ ܠܦܠܘܛܢ ܡܢ ܡܨܪܝܢ. ܗܐ ܠܐ ܝܠܗ ܐܗܐ ܗܘ ܚܒܪܐ ܗܘܡܙܡ ܠܢ ܥܡܘܟ ܓܘ ܡܨܪܝܢ؟ ܒܐܡܪܐ ܒܣ ܦܨܝ ܡܢܢ ܘܦܠܚܚ ܠܡܨܪ̈ܝܐ، ܣܒܒ ܒܘܫ ܨܦܝܝ ܗܘܐ ܐܠܢ ܦܠܚܬ ܠܡܨܪ̈ܝܐ ܡܢ ܡܝܬܢ ܓܘ ܒܪܝܐ. ܘܐܡܝܪܗ ܡܘܫܐ ܠܛܝܦܐ: ܠܐ ܙܕܥܝܬܘܢ، ܟܠܝܡܘܢ ܘܚܙܝܡܘܢ ܠܦܘܪܩܢܐ ܕܡܪܝܐ ܒܬ ܥܒܕ ܐܠܘܟܘܢ ܐܕܝܘܡ ܝܘܡܐ، ܣܒܒ ܕܐܟܝ ܕܚܙܐ ܠܘܟܘܢ ܠܡܨܪ̈ܝܐ ܐܕܝܘܡ ܝܘܡܐ، ܠܐ ܡܙܝܕܝܬܘܢ ܠܚܙܝܐ، ܡܙܝܕܝܬܘܢ ܠܚܙܝܐ ܡܢܕܪܫ ܗܠ ܥܠܡܐ. ܡܪܝܐ، ܥܠܡ. ܡܪܝܐ ܒܬ ܦܠܫ ܩܬܘܟܘܢ، ܐܚܬܘܢ ܗܘܝܬܘܢ ܫܬܝܩ̈ܐ. ܐܡܝܪܗ ܡܪܝܐ ܠܡܘܫܐ: ܡܘܕܝ ܗܠ ܬܡܐ ܒܣ. ܪܒܐ ܨܦܝܝ. ܗܠܒܬ ܗܘܡܙܡ ܠܢ ܒܣ ܕܐܝܐ ܩܡ ܚܕܟܡܐ ܥܕܢܐ، ܘܐܡܝܪܢ ܡܢܝ ܕܚܡܠ ܒܬ ܚܝܐ ܒܚܙܝܐ ܘܕܐܟܝ ܝܢܐ ܬܠܘܩܐ patience ܕܝܗ، ܕܐܟܝ ܝܢܐ ܚܡܠܬܐ ܬܠܘܩܐ، ܠܐ ܝܢܐ ܡܨܝܐ ܣܦܪܝ ܠܐܠܗܐ. ܠܐ ܝܢܐ ܡܨܝܐ ܣܦܪܝ ܠܐܠܗܐ. ܚܕ ܐܢܐ ܩܪܝ ܠܗ ܩܐܠܢ ܐܫܥܝܐ 31 ܓܪܓܐ ܕ4. ܣܒܒ ܒܐܡܪܐ: ܘܡܪܝܐ ܒܬ ܦܠܫ ܩܬܘܟܘܢ ܘܐܚܬܘܢ ܗܘܝܬܘܢ ܫܬܝܩ̈ܐ. ܘܐܚܬܘܢ ܗܘܝܬܘܢ ܫܬܝܩ̈ܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܗܘܝܬܘܢ ܫܬܝܩ̈ܐ. ܝܥܢܝ ܡܘܕܝ ܐܡܪܢ ܗܘܝܬܘܢ ܫܬܝܩ̈ܐ؟ ܝܥܢܝ ܡܘܕܝ ܗܘܝܬܘܢ ܫܬܝܩ̈ܐ؟ ܐܫܥܝܐ 31:4، ܓܪܓܐ ܕ4. Isaiah 31, Isaiah 31, verse 4. Isaiah 31, verse 4. ܝܥܢܝ ܡܘܕܝ ܐܡܪܚ ܚܬܝ؟ ܝܥܢܝ ܠܐ ܛܪܛܡܝܬܘܢ، ܠܐ ܥܒܕܝܬܘܢ، ܠܐ ܩܘܠܝܬܘܢ. ܐܚܬܘܢ ܫܬܘܩܘܢ، ܐܠܗܐ ܒܬ ܦܠܫ ܩܐ ܕܝܘܟܘܢ، ܒܐܡܪܐ ܝܠܗ ܩܐܠܢ. ܒܐܡܪܐ ܝܠܗ ܩܐ ܕܝܗ ܫܬܘܩܘܢ ܐܚܬܘܢ، ܩܠܐ ܠܐ ܥܒܕܘܢ. ܩܐ ܡܘܕܝ؟ ܣܒܒ ܛܪܛܡܬܐ ܝܗܘܐ ܢܦܝܠܬܐ ܓܘ ܒܢܝ̈ ܝܣܪܝܠ. ܛܪܛܡܬܐ، ܗܝ ܥܕܢܬܐ ܐܠܗܐ ܝܪܚܩܢ ܡܢܢ. ܝܠܗ Isaiah 31:4، ܡܢܝ ܒܩܪܝ ܠܗ ܩܐܠܢ؟ 31:4. I will. ܦܩܕ. For thus has the Lord spoken to me, as the lion, even the young lion, roars over his prey, when a multitude of shepherds shout against him. Is this not afraid of their voices, nor terrified by their multitude? So shall the Lord of hosts come down to fight for the Mount Zion and for the hill thereof. ܪܒܐ ܨܦܝܝ. ܡܢ ܩܪܝ ܠܗ ܒܣܘܪܝܬ؟ ܦܩܕ. ܣܒܒ ܗܕܟܐ ܐܡܝܪܗ ܡܪܝܐ ܐܠܝ: ܕܐܟܝ ܓܪܓܡ ܐܪܝܐ ܓܘܪܝܐ ܕܐܪܝܐ، ܓܘܪܝܐ ܕܐܪܝܐ ܥܠ ܦܪ̈ܬܗ، ܟܕ ܦܐܫ ܩܪܝܐ ܥܠܗ ܒܘܫܝܐ ܕܪܥܝܐ، ܡܢ ܩܠܝܗܝ ܠܐ ܙܕܥ، ܡܢ ܦܠܡܛܠ ܠܐ ܟܐܦ. ܗܕܟܐ ܒܬ ܨܠܐ ܡܪܝܐ ܨܒܐܘܬ ܠܦܠܫܐ ܥܠ ܛܘܪܐ ܕܨܗܝܘܢ ܘܥܠ ܪܡܘܬܗ. ܥܠ ܪܘܡܬܗ. ܒܣܡܐ ܓܢܘܟ. ܪܒܐ ܨܦܝܝ. ܒܚܙܝܐ ܝܘܚ ܩܕ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܡܘܫܐ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܒܐܡܪܐ. ܒܐܡܪܐ ܡܪܝܐ ܒܬ ܦܠܫ ܩܬܘܟܘܢ، ܐܚܬܘܢ ܗܘܝܬܘܢ ܫܬܝܩ̈ܐ. ܘܐܡܝܪܗ ܡܪܝܐ ܠܡܘܫܐ، ܠܐ، ܗܠܒܬ ܐܝܢ ܚܪܬܐ ܝܠܗ ܒܬ ܐܝܢܐ ܚܙܝܡܘܢ ܐܚܢܢ ܡܘܕܝ ܒܥܝܚ ܝܕܥܚ. ܡܘܫܐ ܕܐܟܝ ܝܠܗ ܐܠܗܐ ܒܢܝܐ، ܕܐܟܝ ܝܠܗ ܩܪܩܘܙܐ ܥܒܕܐ ܚܝܠܢܐ. ܡܢ ܚܕ ܐܢܫܐ ܙܒܘܢ ܡܚܝܠܐ، ܢܦܝܠܐ، ܠܝܬ ܗܘܐ ܠܗ ܚܝܠܐ، ܠܝܬ ܗܘܐ ܠܗ ܗܝܡܢܘܬܐ، ܠܐ ܗܘܐ، ܠܝܬ ܗܘܐ ܠܗ self confidence، ܝܥܢܝ ܠܐ ܗܘܐ ܒܝܕܥܝܐ، ܝܥܢܝ اعتباروܬܐ ܒܓܢܗ ܙܐ ܠܝܬ ܗܘܐ ܠܗ. ܚܕ ܐܢܫܐ ܟܠ ܡܢܕܝ ܕܝܗܘܐ ܐܠܗܐ ܒܐܡܪܐ ܩܐܠܗ، ܒܐܡܪܐ ܐܢܐ ܦܠܛܢ، ܠܐ ܡܨܢ ܗܡܙܡܢ. ܟܡܐ ܕܝܗܘܐ ܒܐܡܪܐ ܩܐܠܗ ܐܠܗܐ ܚܘܫ ܗܡܙܡ ܡܢ ܦܪܥܘܢ، ܒܐܡܪܐ ܐܢܐ ܕܐܟܝ ܡܨܢ ܓܪܢ ܩܡ ܦܪܥܘܢ. ܒܐܡܪܐ ܝܗܘܐ ܚܘܫ ܡܘ ܩܛܝܐ ܦܘܚ، ܒܐܡܪܐ ܝܗܘܐ ܘܐܢ ܠܐ ܡܘܫܡܥ ܠܗܘܢ ܐܠܝ. ܗܡܫܐ ܒܐܡܪܐ ܝܗܘܐ ܐܢ ܘܐܢ ܘܐܢ. ܐܝܢܐ ܚܙܝܡܘܢ ܡܢ ܫܪܝܬܐ ܕܐܟܝ ܝܗܘܐ، ܐܝܢܐ ܚܙܝܡܘܢ ܗܕܝܐ ܐܠܗܐ ܕܐܟܝ ܩܡ ܡܓܡܪܗ. ܒܬ ܚܙܝܬܘܢ ܡܘ ܐܡܪܢ؟ ܐܡܪܢ ܡܐܟ ܦܪܚܢܝܬܐ، ܝܘܝܐ ܡܐܟ ܛܘܠܬܐ، ܝܘܝܐ ܓܘ ܓܝܫܐ ܕܓܢܗ ܩܡܘܕܝ، ܝܘܝܐ ܡܚܝܐ ܚܝܠܐ ܩܕ ܦܠܛܐ. ܐܢ ܐܢܬ ܫܠܦܬ ܠܗ ܩܐ ܠܗܘ ܓܝܫܐ ܢܦܠܐ ܡܝܬܐ، ܐܝܢܐ ܐܠܗܐ ܒܥܐ ܒܝܕ ܓܢܗ ܒܚܝܠܗ ܩܕ ܗܪ ܩܡ ܓܪܩܐ ܠܗ ܦܪܚܐ. ܗܪ ܗܕܟ ܐܚܢܢ، ܐܢܐ ܓܘܪ̈ܒܐ ܕܝܗܘܝ ܓܘ ܚܝܘܬܢ، ܐܠܗܐ ܟܐ ܦܠܫ ܩܐܠܢ، ܐܘܦ ܐܚܢܢ ܡܐܟ ܕܝܠܗ ܦܠܫܐ ܩܐ ܝܗܘܕܝ̈ܐ، ܐܝܢܐ ܟܐ ܦܠܫ ܒܛܪܘܚܐ. ܐܠܗܐ ܟܐ ܦܠܫ ܩܐ ܒܘܬ ܕܝܢ، ܣܒܒ ܐܚܢܢ ܦܠܫܢ ܝܠܗ ܡܢ ܡܢܝ؟ ܒܐܡܪܐ ܠܐ ܝܠܗ ܡܢ ܒܣܪܐ ܘܕܡܐ، ܝܠܗ ܡܢ ܪ̈ܘܚܬܐ ܒܝܫ̈ܐ ܠܐ ܡܬܚܙܝܢ̈ܐ. ܚܙܝܡܘܢ؟ ܐܝܢܐ ܐܢ ܠܐ ܛܪܛܡܚ، ܐܢ ܠܐ ܩܘܠܚ، ܐܢ ܠܐ ܕܥܪܚ، ܐܢ ܠܐ ܙܕܥܚ. ܚܙܝܡܘܢ؟ ܐܝܢܐ ܠܐܟܐ ܟܠܗ ܐܠܗܐ ܡܩܘܝܐ ܝܠܗ ܩܐ ܡܘܫܐ ܩܡܘ؟ ܣܒܒ ܒܝܕܥܝܐ ܝܠܗ ܟܡܐ ܙܕܘܥܢ̈ܐ ܒܬ ܗܘܝ ܒܢܝ̈ ܝܣܪܝܠ، ܟܡܐ ܒܬ ܕܥܪܝ ܡܢ ܗܡܙܡܬܗ. ܩܡܘ ܐܡܪܢ؟ ܐܡܪܢ ܐܠܗܐ ܝܕܥ ܠܗ ܟܠܗ ܟܬܒܐ ܗܠܐ ܠܐ ܫܘܪܝܐ. ܠܐ ܝܠܗ ܗܕܟ؟ ܐܚܢܢ ܓܪܓ ܩܪܚ ܠܗ ܗܘ ܓܪܓܐ ܕܒܬܪ ܡܢܗ ܩܕ ܝܕܥܚ ܡܘ ܒܬ ܗܘܐ. ܗܪ ܗܕܟ ܝܠܗ ܚܝܘܬܢ. ܐܢ ܠܐ ܚܙܚ ܠܗ ܗܘ ܓܪܓܐ ܕܚܝܘܬܢ ܩܘܕܡܐ، ܠܐ ܡܨܝ ܝܕܥܚ ܡܘܕܝ ܒܬ ܗܘܐ ܩܘܕܡܐ، ܝܢ ܡܘ ܒܬ ܗܘܐ ܒܬܪ ܚܕ ܕܩܝܩܐ. ܐܝܢܐ ܐܠܗܐ ܝܕܥ ܡܘܕܝ ܒܬ ܡܟܡܠ ܓܘ ܚܝܘܬܢ. ܗܝܓܗ ܒܝܕܥܝܐ ܝܠܗ ܩܕ ܐܢ ܠܐ ܥܒܕ ܠܗ ܡܘܫܐ ܚܝܠܢܐ، ܠܐ ܡܨܐ ܗܘܐ ܪܥܝܐ ܛܒܐ، ܠܐ ܡܨܐ ܟܠܐ ܩܡ ܕܐܢܐ ܓܘܪ̈ܒܐ ܘܩܡ ܕܐܝܐ ܛܪܛܡܬܐ ܕܝܗܘܕܝ̈ܐ. ܗܝܓܗ ܒܚܙܝܐ ܝܘܚ ܝܗܘܕܝ̈ܐ ܠܐܟܐ ܪܒܐ ܝܢܐ ܡܚܝܠܐ، ܪܒܐ ܝܢܐ ܙܒܘܢ. ܝܥܢܝ they're not strong enough. ܚܕ ܓܘܪܒܐ ܐܬܐ ܥܠܗ، ܒܬ ܐܙܠܝ ܒܝܗ. ܩܐ ܒܘܬ ܗܕܟ ܐܠܗܐ ܠܐ ܝܠܗ ܒܐܡܪܐ ܩܐܠܗ ܚܕ ܪܫܐ ܦܠܛ ܠܗ ܡܢ ܕܐܝܐ ܐܘܪܚܐ ܕܦܠܣܛܝܢ. ܩܡܘܕܝ ܦܠܫܬܝ̈ܐ؟ ܣܒܒ ܒܚܙܝܐ ܝܠܗ ܒܐܡܪܐ ܒܬ ܥܒܪܝ ܓܘ ܦܠܫܐ، ܗܘ ܡܢܕܝ ܩܕܡܝܐ. ܚܙܝܡܘܢ؟ ܐܠܗܐ ܒܝܕܥܝܐ ܝܠܗ ܣܒܒ ܒܬ ܥܒܪܝ ܓܘ ܦܠܫܐ، ܟܠܗ ܒܬ ܥܪܩܝ ܒܬ ܕܥܪܝ ܠܡܨܪܝܢ. ܣܒܒ ܝܕܥܝ ܐܝܬ ܠܗܘܢ ܚܕ ܕܘܟܬܐ ܩܕ ܒܬ ܓܘܣܐ، ܡܨܝ ܐܙܠܝ ܕܥܪܝ ܐܠܗ ܘܗܘܝ ܩܘܠܐ. ܡܢܕܪܫ ܒܬ ܕܥܪܝ ܒܬ ܗܘܝ ܩܘܠܐ. ܚܙܝܡܘܢ؟ ܗܝܓܗ ܩܐ ܒܘܬ ܗܕܟ ܐܠܗܐ ܠܐ ܝܗܒܠ ܠܢ ܗܝ ܐܘܪܚܐ، ܐܘܪܚܐ ܟܪܝܬܐ، ܝܗܒܠ ܠܢ ܐܘܪܚܐ ܪܚܬܐ. ܣܒܒ ܡܢܕܪܫ ܒܬ ܕܥܪܚ ܒܬ ܗܘܚ ܩܘܠܐ ܩܐ ܣܛܢܐ. ܡܢܕܪܫ ܒܬ ܕܥܪܚ ܓܘ ܚܝܘܬܢ ܕܥܒܕܚ ܗܪ ܗܝ ܒܝܫܬܐ ܕܝܘܚ ܥܒܝܕܐ، ܗܪ ܗܝ ܚܛܝܬܐ ܕܝܘܚ ܥܒܝܕܐ. ܟܠ ܡܢ ܕܝܠܗ ܚܛܝܬܐ، ܟܠ ܚܕ ܡܢܢ ܐܝܬ ܠܗ ܚܕܐ ܚܛܝܬܐ، ܒܠܟܐ ܗܝܟ ܠܐ ܡܢܫܝ ܠܗ، ܐܝܢܐ ܡܪܢ ܗܠܒܬ ܝܠܗ ܩܐ ܒܘܬ ܕܝܗ ܩܕ ܡܢܫܝܚ ܠܗ ܘܫܪܚ ܚܝ̈ܐ ܚܕܬܐ، ܡܐܟ ܕܗܘ ܒܪܘܢܐ ܐܣܘܛܐ. ܐܝܢܐ ܒܚܙܝܐ ܝܘܚ ܩܕ ܡܘܕܝ ܝܠܗ ܗܘܝܐ. ܠܐ ܝܠܗ ܫܕܘܪܗ ܝܗܘܕܝ̈ܐ ܒܕܗܝ ܐܘܪܚܐ ܟܪܝܬܐ، ܒܥܝ ܠܗܘܢ ܒܕܗܝ ܐܘܪܚܐ ܪܚܬܐ ܐܙܠܝ ܦܪܬܠܝ ܩܕ ܦܠܫܝ ܡܢ ܪܒܐ ܐܬܪ̈ܘܬܐ، ܡܢ ܚܬܝ̈ܐ ܘܡܢ ܚܙܝ̈ܐ ܘܡܢ ܟܢܥܝ̈ܐ ܘܡܢ ܟܠ ܡܬܐ ܓܘܪܚ ܘܬܗܘܝ ܦܠܫܐ ܩܕ ܡܩܘܝ ܠܗܘܢ ܗܘܝ ܚܝܠܢ̈ܐ ܡܐܟ ܕܗܝ ܦܪܚܢܝܬܐ، ܩܕ ܐܚܪܢܐ ܦܠܫܐ ܗܘܐ ܗܣܢܝ ܩܐ ܕܝܗ. ܘܗܘ ܡܢܕܝ ܐܚܪܢܐ، ܐܢܐ ܓܘܪ̈ܒܐ ܝܢܐ ܕܐܬܝ ܥܠܢ، ܟܐ ܡܩܘܝܐ ܠܢ. ܐܢ ܠܐ ܦܝܫܚ ܓܘܪܒܐ، ܠܐ ܦܝܫܚ ܓܘܪܒܐ، ܠܐ ܦܝܫܚ ܓܘܪܒܐ، ܗܪ ܗܘܚ ܝܬܝܒܐ ܒܝܬܐ ܘܟܠ ܡܢܕܝ ܐܠܗܐ ܕܪܝ ܠܗ ܩܐܠܢ ܡܢ ܫܡܝܐ، ܐܝܕܢ ܕܚܕ ܓܘܪܒܐ ܙܥܘܪܐ ܒܬ ܛܠܩ ܠܢ. ܐܚܪܢܐ ܠܐ ܡܨܚ ܟܪܚ ܦܩܠܢ. ܐܝܢܐ ܒܚܙܝܐ ܝܘܚ ܐܠܗܐ ܕܐܟܝ ܝܠܗ ܡܩܘܝܐ ܩܐ ܝܗܘܕܝ̈ܐ، ܗܕܟ ܝܠܗ ܡܩܘܝܐ ܩܐ ܕܝܢ. ܐܚܢܢ ܠܐ ܝܘܚ ܐܬܝܐ ܠܕܐܢܐ ܐܬܪ̈ܘܬܐ ܕܘܙܘܬܐ ܩܕ ܡܒܣܡܚ. ܐܚܢܢ ܐܬܝܐ ܝܘܚ ܠܕܐܢܐ ܐܬܪ̈ܘܬܐ ܦܝܫܚ ܓܘܪܒܐ. ܣܒܒ ܓܘܪ̈ܒܐ ܠܐܟܐ ܒܘܫ ܪܒܐ ܝܢܐ. ܪܒܐ ܗܘܐ ܓܘܪ̈ܒܐ ܚܕܟܐ ܓܘ ܡܕܢܚܐ. ܠܐܟܐ ܓܘܪ̈ܒܐ ܡܢ ܝܡܝܢܐ ܘܡܢ ܣܡܠܐ. ܟܠ ܡܢܕܝ ܝܠܗ ܓܘܪܒܐ ܩܐ ܕܝܢ. ܚܝܘܬܐ ܕܝܠܢ ܝܠܗ ܓܘܪܒܐ ܩܐ ܕܝܢ. ܩܕ ܚܙܚ ܟܡܐ ܒܩܒܠܚ. ܡܨܚ ܐܙܠܚ ܠܩܕܡܐ ܒܝܗ، ܡܨܚ ܩܒܠܚ ܠܗܘܢ ܐܢܐ ܓܘܪ̈ܒܐ. ܘܠܐ ܡܢܫܚ ܐܚܢܢ ܟܐ ܚܙܚ ܐܡܪܢ ܐܢ ܡܢܕܝܢ̈ܐ ܕܝܢܐ ܒܝܠ ܕܐܢܐ ܐܪܒܥܐ ܓܘܕܢ̈ܐ. ܐܝܢܐ ܐܠܗܐ ܟܐ ܚܙܐ ܟܠ ܡܢܕܝ ܓܘ ܫܡܝܐ ܘܟܐ ܦܫܡ ܩܐ ܕܐܝܐ ܚܛܝܬܐ ܕܝܠܗ ܐܪܥܐ. ܪܒܐ ܟܐ ܦܫܡ ܩܐ ܕܐܝܐ ܚܛܝܬܐ ܕܝܠܗ ܐܪܥܐ. ܩܐ ܒܘܬ ܗܕܟ، ܐܝܕܢ ܕܝܠܗ ܢܒܘܠܐ ܒܐܘܪܚܐ ܪܚܬܐ ܩܐ ܝܗܘܕܝ̈ܐ ܘܩܐ ܕܝܢ ܢܒܘܠܐ ܒܕܗܝ ܐܘܪܚܐ. ܠܐ ܚܫܒܝܬܘܢ ܩܐ ܕܝܢ ܡܝܬܐ ܠܗ ܐܘܪܚܐ ܗܣܢܝܐ. ܠܐ. ܐܘܦ ܐܚܢܢ ܓܪܓ ܐܙܠܚ ܕܗܝ ܐܘܪܚܐ ܪܚܬܐ ܘܦܠܫܚ ܠܗ ܦܠܫܐ، ܩܕ ܗܘܚ ܡܐܟ ܡܢܝ ܐܡܝܪܗ؟ ܡܐܟ ܦܘܠܘܣ ܫܠܝܚܐ، ܠܐ، ܡܘ ܐܡܝܪܗ؟ ܐܡܝܪܗ ܦܠܫܐ ܨܦܝܝ ܦܠܝܫ ܠܝ، ܪܚܛܝ ܡܘܟܡܠ ܠܝ، ܝܥܢܝ course ܕܝܝ ܩܡ ܡܟܡܠܢ ܠܗ، and I fought a good fight against ܡܢܝ؟ Devil، ܠܐ؟ Satan. ܘܚܪܬܐ ܡܘܕܝ ܝܠܗ ܒܐܡܪܐ؟ ܐܝܢܐ ܗܝܡܢܘܬܝ ܠܐ ܓܘܪܬܐ. ܚܙܝܡܘܢ ܬܡܐ ܝܠܗ، ܡܢܝ ܕܚܡܠ ܒܬ ܚܝܐ، ܡܬܝ 24:13. ܡܢܝ ܕܚܡܠ ܒܬ ܚܝܐ، ܐܝܐ ܝܠܗ ܚܪܬܐ ܕܚܪܬܐ، ܟܬܒܐ ܩܕܝܫܐ ܒܬ ܐܬܐ ܠܕܘܝܕ. ܡܢܝ ܕܚܡܠ ܒܬ ܚܝܐ. ܣܒܒ ܒܬ ܥܒܪܚ ܓܘ ܓܘܪܒܐ ܪܒܐ ܒܘܫ ܚܪܒܐ ܡܢ ܕܐܢܝ ܕܝܘܚ ܐܕܝܘܡ ܓܘܗ. ܩܘܕܡܐ ܒܬ ܗܘܝܐ ܒܘܫ ܚܪܒܐ، ܘܒܘܫ ܚܪܒܐ، ܘܒܘܫ ܚܪܒܐ. ܒܘܫ ܨܦܝܝ ܠܐ ܗܘܝܐ. ܓܘܪܒܐ ܒܬ ܐܬܝ ܪܒܐ. ܩܐ ܒܘܬ ܗܕܟ ܟܬܒܐ ܩܕܝܫܐ ܦܪܫܘ ܠܗ ܒܢܘܢ̈ܐ ܕܐܠܗܐ ܡܢ ܒܢܘܢ̈ܐ ܕܩܐܝܢ. ܝܢ ܝܘܬ ܒܪܘܢܐ ܕܐܠܗܐ، ܝܢ ܝܘܬ ܒܪܘܢܐ ܕܩܐܝܢ. ܠܐ ܗܘܝܐ ܓܘ ܦܝܦܠܓܐ، ܠܝܬ ܓܘ ܦܝܦܠܓܐ ܒܪܢܫܐ. ܐܝܢܐ ܒܢܘܢ̈ܐ ܕܐܠܗܐ ܚܫ ܠܗܘܢ ܒܬܪ ܒܢܘܢ̈ܐ ܕܩܐܝܢ ܘܥܒܝܕ ܠܗܘܢ ܗܪ ܗܝ ܚܛܝܬܐ. ܐܝܢܐ ܚܪܬܐ ܕܚܪܬܐ ܒܬ ܕܥܪܝ. ܚܙܝܡܘܢ، ܩܡܘܕܝ ܝܘܚ ܠܐܟܐ؟ ܣܒܒ ܡܓܕ ܝܘܚ ܒܢܘܢ̈ܐ ܕܐܠܗܐ. ܐܢ ܠܐ ܝܘܚ ܗܘܐ، ܗܪ ܦܝܫܚ ܗܘܐ ܕܗܝ ܚܛܝܬܐ ܕܝܘܚ ܗܘܐ ܓܘܗ. ܠܐ ܗܘܐ ܠܢ ܚܘܒܐ ܕܟܬܒܐ ܩܕܝܫܐ. ܠܐ ܗܘܚ ܗܘܐ ܓܘܒܝܐ ܒܘܬ ܡܪܢ، ܠܐ ܗܘܐ ܫܡܢ̈ܢ ܓܘ ܟܬܒܐ ܕܚܝ̈ܐ. ܐܝܢܐ ܩܐ ܒܘܬ ܗܕܟ ܡܕܘܥܐ ܝܘܚ، ܘܡܕܘܥܐ ܝܘܚ ܩܕ ܝܘܚ ܒܢܘܢ̈ܐ ܕܐܠܗܐ، ܘܦܠܚܐ ܝܘܚ ܕܪܩܘܒܠ ܕܣܛܢܐ، ܘܐܚܢܢ ܠܐ ܡܚܒܚ ܠܗ ܒܝܫܬܐ. ܐܡܝܪܢ ܪܒܐ ܐܢܫ̈ܐ ܠܐ ܩܛܠܝ، ܠܐ ܓܢܒܝ، ܣܒܒ ܙܕܥܝ ܦܘܠܝܣܐ. ܐܝܢܐ ܐܚܢܢ ܠܐ ܓܢܒܚ ܘܠܐ ܩܛܠܚ ܣܒܒ ܐܝܬܠܢ ܚܘܒܐ ܕܡܪܢ. ܠܐ ܠܙܡ ܩܐܠܢ ܩܢܘܢ، ܠܐ ܠܙܡ ܩܐܠܢ ورقة. ܗܡܫܐ ܐܚܢܢ ܡܘܬܒܚ ܡܫܝܚܐ ܠܥܠ ܡܢ ܩܢܘܢ. ܐܝܡܢ ܒܪܢܫܐ ܡܬܝ ܠܗ ܩܢܘܢ ܠܥܠ ܡܢ ܡܫܝܚܐ، ܟܐ ܛܠܩ ܠܗ ܡܟܝܟܘܬܐ. ܐܝܕܢ ܕhumbleness ܕܝܗ ܟܐ ܛܠܩ ܠܗ. ܗܡܫܐ ܡܫܝܚܐ ܝܠܗ ܠܥܠ ܡܢ ܟܠ ܡܢܕܝ. So ܐܢ ܒܥܝܬ ܠܗ ܡܫܝܚܐ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܪܥܝܢܘܟ، ܠܐ ܥܒܕܬ ܡܢܕܝ ܓܠܛܐ. ܘܐܢ ܝܘܬ ܥܒܝܕܐ ܘܕܝܪܐ ܐܚܪܢܐ ܠܐ ܚܙܬ ܒܪܚܣܘܟ. ܬܡܐ ܝܠܗ. ܣܒܒ ܟܠܢ ܦܝܫܠܢ ܡܘܚܠܛܐ ܒܘܬ ܣܛܢܐ. ܗܝܟ ܚܕ ܠܝܬܢ ܦܬ ܐܪܥܐ ܡܪܐ ܨܦܝܝ. ܟܠܘܟܘܢ ܡܘܚܠܛ ܠܘܟܘܢ. ܐܡܪܐ ܝܠܗ ܐܫܥܝܐ، ܡܐܟ ܥܪܒܐ ܚܕ ܒܬܪ ܕܗܘ ܐܚܪܢܐ ܒܝܢܐ ܒܫܘܝܐ. ܗܪ ܗܝ ܚܛܝܬܐ ܝܠܗ. ܡܢ ܫܪܝܬܐ ܘܗܠ ܐܕܝܘܡ. ܗܠ ܐܕܝܘܡ ܗܪ ܗܝ ܚܛܝܬܐ ܝܠܗ ܒܪܢܫܐ ܥܒܕܐ. ܐܝܢܐ ܚܪܬܐ ܕܚܪܬܐ ܒܬ ܕܥܪ، ܒܪܘܢܐ ܐܣܘܛܐ ܒܬ ܕܥܪ ܟܣ ܒܒܐ. ܣܒܒ ܝܘܚ ܒܢܘܢ̈ܐ ܕܐܠܗܐ. ܩܐ ܒܘܬ ܗܕܟ ܠܐ ܝܠܗ ܫܕܘܪܐ ܒܕܗܝ ܐܘܪܚܐ ܟܪܝܬܐ، ܣܒܒ ܠܐ ܒܥܐ ܦܠܫܝ ܡܢ ܦܠܣܛܝܢܝ̈ܐ ܗܘ ܡܢܕܝ ܩܕܡܝܐ، ܗܘ ܡܢܕܝ ܕܬܪܝ، ܛܠܩܐ ܠܗܘܢ ܐܢ ܓܘܪܒܐ ܕ40 ܫܢ̈ܐ ܕܝܢܐ ܠܙܡ ܩܐ ܕܝܗ ܩܕ ܡܩܘܝ ܠܗܘܢ ܒܝܗ. ܠܐ ܝܠܗ ܗܕܟ؟ ܘܗܘ ܡܢܕܝ ܕܬܠܬܐ، ܐܝܬ ܠܗܘܢ ܚܕܐ ܐܘܪܚܐ ܪܒܐ ܪܚܬܐ، ܣܒܒ ܓܪܓ ܦܠܫܝ ܡܢ ܕܫܡܢܗ، ܩܕ ܡܘܕܝ ܓܘ ܐܘܪܚܗ ܝܢܐ، ܣܒܒ ܐܘܪܚܗ ܡܐܟܐ ܝܠܗ، ܓܪܓ ܟܠܗ ܡܨܝ ܒܝܗ ܒܚܝܠܐ ܕܐܠܗܐ، ܠܐ ܝܠܗ؟ ܟܠܗ ܦܪܩܝ ܡܢ ܕܫܡܢܗ، ܚܪܬܐ ܡܛܝ ܠܐܪܥܐ ܕܩܘܠܐ. ܩܐ ܡܘܕܝ؟ ܩܕ ܡܕܥܝ ܠܗ ܐܠܗܐ ܕܝܗ ܐܝܡܢ ܕܝܢܐ ܥܒܪܐ ܓܘ ܕܐܢܐ ܐܬܪ̈ܘܬܐ. ܐܘܦ ܐܚܢܢ ܐܬܝܚ ܠܕܐܢܐ ܐܬܪ̈ܘܬܐ ܩܕ ܡܕܥܝܚ ܠܗܘܢ ܡܢܝ ܝܠܗ ܡܫܝܚܐ ܕܝܢ. ܒܘܬ ܡܢܝ ܗܡܢܚ. ܡܢܝ ܝܠܗ ܡܪܢ. ܠܐ ܝܘܚ ܐܬܝܐ ܠܐܟܐ ܩܕ ܫܩܠܚ ܐܢ ܥܕܬ̈ܐ ܚܪܒܐ ܡܢܗ ܘܡܢܫܝܚ ܠܗܘܢ ܥܕܬ̈ܢ ܨܦܝܝ. ܠܐ ܝܘܚ ܐܬܝܐ ܠܐܟܐ ܩܕ ܛܠܩܚ ܠܗ ܗܝܡܢܘܬܢ ܘܐܙܠܚ ܒܬܪ ܚܕܐ ܗܝܡܢܘܬܐ ܐܚܪܬܐ. ܣܒܒ ܐܗܐ ܗܝܡܢܘܬܐ ܕܐܒܗ̈ܬܢ ܝܠܗ ܗܝ ܩܕܡܝܬܐ. ܠܐ ܒܥܝܐ ܠܗ، ܝܢ ܠܐ ܒܥܝܐ ܠܗ ܒܘܩܪܐ. ܣܒܒ ܐܢܝ ܝܗܘܘ ܐܢ ܩܕܡܝ̈ܐ ܒܕܡܐ ܕܩܕܠܗ ܩܡ ܡܝܬܝ ܠܗ ܩܐܠܢ ܐܝܐ ܥܕܬܐ ܘܩܡ ܡܝܬܝ ܠܗ ܐܝܐ ܗܝܡܢܘܬܐ. ܘܐܚܢܢ ܡܨܚ ܟܠܚ ܡܠܦܚ ܩܐ ܕܐܢܝ، ܠܐ ܠܙܡ ܐܢܝ ܡܠܦܝ ܠܢ، ܣܒܒ ܐܚܢܢ ܝܕܥܚ ܪܒܐ ܒܘܫ ܨܦܝܝ. ܓܘ ܥܘܡܪ̈ܢܐ ܝܢܐ ܒܐܡܪܐ ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܐܝܢܐ ܒܩܪ ܟܠ ܩܫܐ ܕܝܗ ܒܩܪܬ ܠܗ، ܟܠ ܐܢܫܐ ܕܝܠܗ ܟܠܝܐ ܓܘ ܦܪܡܝܘ، ܡܪ ܩܐܠ ܝܥܢܝ ܡܘ ܗܠܠܘܝܐ؟ ܝܐ ܐܡܪ ܝܥܢܝ praise God. ܠܐ. ܐܦ ܐܬܘܪ̈ܝܐ ܕܚܝܫܐ ܝܬܝܒܐ ܓܘ Harvest، ܘܓܘ Harvest ܒܬ ܟܠܝܐ ܒܐܡܪܐ ܗܠܠܘܝܐ. ܐܝܢܐ ܠܝܬ ܒܝܕܥܝܐ ܩܕ ܗܘ ܐܢܫܐ ܕܝܠܗ ܒܐܡܪܐ ܗܠܠܘܝܐ، ܘܓܢܗ ܙܐ ܠܝܬ ܒܝܕܥܝܐ ܡܘܕܝ ܒܐܡܪܐ. ܐܝܢܐ ܠܫܢܐ ܒܒܘܟ ܝܥܢܝ ܗܠܠܘܝܐ، ܝܥܢܝ ܗܠܠ ܡܫܝܚܐ، ܗܠܠ ܒܗܪܐ. ܗܠܠ ܒܗܪܐ، ܗܠܠ ܡܪܢ. ܩܐ ܒܘܬ ܗܕܟ ܐܚܢܢ ܓܪܓ ܡܠܦܚ ܠܗܘܢ ܡܢܝ ܝܠܗ ܡܪܢ. ܠܐ ܐܢܝ ܡܠܦܝ ܠܢ. ܐܚܟܝ ܐܚܢܢ ܓܢܝܢ ܝܠܗ. ܩܐ ܡܘܕܝ؟ ܣܒܒ ܪܘܚܩܢ ܡܢ ܐܠܗܐ. ܚܙܝܡܘܢ ܕܐܟܝ ܚܙܚ ܝܗܘܕܝ̈ܐ ܕܐܟܝ ܪܘܚܩܢ ܡܢ ܐܠܗܐ. ܚܙܝܡܘܢ، ܚܙܚ ܥܕܢܐ ܕܝܢܐ ܦܝܫܐ ܓܘ ܒܪܝܐ، ܕܐܟܝ ܝܢܐ ܒܣܪܒܐ ܐܠܗܐ. ܕܐܟܝ ܝܢܐ ܒܚܫܐ ܒܐܘܪ̈ܚܬܐ ܐܚܪ̈ܢܐ. ܐܝܢܐ ܐܢ ܐܚܢܢ ܗܪ ܦܝܫܚ ܗܘܐ ܠܕܗܝ ܦܫܝܛܘܬܢ، ܠܕܗܝ ܗܝܡܢܘܬܢ، ܠܕܗܝ ܕܝܘܚ ܦܘܪܡܝܐ ܡܢ ܐܒܗ̈ܬܢ، ܗܡܢܘܢ ܠܐ ܛܠܩܚ ܗܘܐ. ܠܐ ܗܘܐ ܠܢ ܚܕ ܚܝܠܐ ܓܘ ܕܘܣܚܐ. ܐܢ ܟܠ ܝܘܡ ܝܡܡܐ ܝܗܒܐ ܠܗ ܝܠܘ ܠܥܘܡܪܐ، ܠܥܕܬܐ ܡܫܡܥ ܗܘܐ ܠܚܒܪ̈ܢܐ ܕܡܪܢ. ܩܐ ܒܘܬ ܗܕܟ ܐܘܪܚܐ ܪܚܬܐ ܝܠܗ ܩܐ ܕܝܢ ܨܦܝܝ، ܡܐܟ ܕܚܙܚ ܟܡܐ ܝܠܗ ܨܦܝܝ ܩܐ ܝܗܘܕܝ̈ܐ، ܐܝܢܐ ܒܗܪ ܕܗܝ ܥܕܢܐ ܒܚܙܝܐ ܝܘܚ ܩܕ ܡܘܫܐ ܟܡܐ ܝܠܗ ܗܘܝܐ ܚܝܠܢܐ. ܡܘܫܐ ܟܡܐ ܝܠܗ ܗܘܝܐ ܚܝܠܢܐ، ܒܕܗܝ ܙܒܘܢܘܬܐ ܟܠܗ ܕܚܙܝܐ ܠܘܟܘܢ ܡܢ ܫܪܝܬ ܡܦܩܢܐ، ܟܡܐ ܝܗܘܐ ܙܒܘܢ، ܟܡܐ ܝܗܘܐ ܡܚܝܠܐ، ܒܕ ܚܙܝܡܘܢ ܕܐܟܝ ܗܘܐ ܠܗ ܓܢܒܪܐ ܘܒܟܠܝܐ ܗܡܙܘܡܐ. ܕܥܪܚ ܠܡܦܩܢܐ، ܠExodus 14. 14. ܠܐ، 14، ܡܢ 16 ܗܠ 20. ܝܠܗ chapter 14، ܡܢܝ ܡܘܚܒܐ ܩܪܐ؟ ܡܢ 16 ܗܠ 20. And as for you, lift up your staff and stretch out your hand over the sea and divide it. And the children of Israel shall go on dry ground through the sea. And behold, I will harden the hearts of the Egyptians, so that they shall follow them, and I will triumph over Pharaoh and over all his army, his chariots and his horsemen. And the Egyptians shall know that I am the Lord, when I have been triumphant over Pharaoh, over all his army, his chariots, and his horsemen. ܗܠ 20? ܗܠ 20، ܗܐ ܒܒܐ، ܗܠ 20. And the angel of God who went before the camp of Israel moved and went behind them. And the pillar of the cloud moved from before them and stood behind them. And it came between the army of Egyptians and the camp of Israel. And it was cloudy and dark all the night, but it gave light all the night to the children of Israel, so that they could not draw near one to another all the night. ܐܡܝܢ. ܣܘܪܬ؟ ܡܢܝ ܡܘܚܒܐ ܩܪܐ ܣܘܪܬ؟ ܒܒܐ ܓܘܙܦ. ܘܐܬ ܡܪܡ ܚܘܛܪܘܟ ܘܦܫܛ ܐܝܕܘܟ ܥܠ ܝܡܐ، ܘܦܠܝ ܠܗ، ܘܥܒܪܝ ܒܢܝ̈ ܝܣܪܝܠ ܒܓܘ ܕܝܡܐ ܒܒܪܙܐ. ܘܐܢܐ ܗܐ ܐܢܐ ܒܬ ܡܩܫܢ ܠܒܐ ܕܡܨܪ̈ܝܐ، ܘܒܬ ܐܬܝ ܒܬܪܝܗܝ، ܘܒܬ ܦܝܫܢ ܝܘܩܪܐ ܒܦܪܥܘܢ ܘܒܟܠܗ ܚܝܠܗ، ܟܠܣܟܘ ܒܪ̈ܟܒܗ، ܘܒܬ ܝܕܥܝ ܡܨܪ̈ܝܐ ܕܐܢܐ ܝܘܢ ܡܪܝܐ، ܟܕ ܦܝܫܢ ܝܘܩܪܐ ܒܦܪܥܘܢ ܘܟܠܣܟܘ ܒܪ̈ܟܒܗ. ܘܫܘܢܝ ܠܗ ܡܠܐܟܐ ܕܐܠܗܐ ܕܒܐܙܠܐ ܝܗܘܐ ܩܡ ܐܘܪܕܘ ܕܝܣܪܝܠ، ܘܙܠ ܠܗ ܡܢ ܒܬܪܝܗܝ، ܘܫܘܢܝ ܠܗ ܣܛܘܢܐ ܕܥܢܢܐ ܡܢ ܩܡܝܗܝ، ܘܟܠܐ ܠܗ ܡܢ ܒܬܪܝܗܝ، ܘܐܬܐ ܠܗ ܒܝܠ ܐܘܪܕܘ ܕܡܨܪ̈ܝܐ ܘܒܝܠ ܐܘܪܕܘ ܕܝܣܪܝܠ. ܗܘܐ ܠܗ ܥܢܢܐ ܘܚܘܝܐ ܘܒܘܗܪܢܐ ܒܠܝܠܐ، ܘܠܐ ܩܘܪܒܢ ܠܗ ܐܗܐ ܠܐܗܐ ܟܠܗ ܠܝܠܐ. ܐܡܝܢ. ܥܪܒܝ ܡܢ ܩܪܝ ܠܗ ܩܐܠܢ؟ ܐܓܪܟܘܢ. ارفع عصاك وأبسط يدك فوق البحر وشقه، فيجتاز بنو إسرائيل في وسط البحر على اليابسة. فها أنا أغلظ قلوب المصريين فيسعون وراءكم، فأتعظم بالقضاء على فرعون وعلى مركباته وفرسانه. فيدرك المصريون أنني أنا الرب عندما أتعظم بالقضاء على فرعون ومركباته وفرسانه. وانتقل ملاك الله الذي كان يتقدم عسكر إسرائيل إلى المؤخرة خلفهم، وكذلك انتقل عمود السحاب من أمامهم ووقف وراءهم، فدخل بين عسكر المصريين وعسكر الإسرائيليين، وصار عمود السحاب ظلاما قاتما على المصريين وضياء على بني إسرائيل، فلم يقترب أحدهما من الآخر طوال الليل. ܐܡܝܢ. ܡܘܕܝ ܝܘܚ ܒܚܙܝܐ ܠܐܟܐ ܘܡܢܕܝ ܒܘܫ ܫܦܝܪܐ، ܐܢ ܐܬܚ ܠܓܪܓܐ ܕ19، ܒܐܡܪܐ ܘܫܘܢܝ ܠܗ ܡܠܐܟܐ ܕܐܠܗܐ ܕܒܐܙܠܐ ܝܗܘܐ ܩܡ ܐܘܪܕܘܝܐ ܕܝܣܪܝܠ، ܝܥܢܝ camp ܕܝܣܪܝܠ، ܘܙܠ ܠܗ ܡܢ ܒܬܪܝܗܝ، ܘܫܘܢܝ ܠܗ ܣܛܘܢܐ ܕܥܢܢܐ ܡܢ ܩܡܝܗܝ، ܘܟܠܐ ܠܗ ܐܝܟܐ؟ ܡܢ ܒܬܪܝܗܝ. ܐܙܠܚ ܠܦܪܟܣܝܣ، ܝܠܗ Acts، أعمال الرسل، Acts. ܝܠܗ عدد ܫܡܫܐ. ܝܠܗ أعمال الرسل، Acts 12. ܚܕ ܩܪܝ ܠܗ ܩܐܠܢ. Acts 12, 8 through 11. ܦܪܟܣܝܣ. ܦܪܟܣܝܣ، ܝܥܢܝ أعمال، ܝܢ ܡܨܬ ܐܡܪܬ ܣܘܥܪܢܐ ܕܫܠܝܚ̈ܐ. أعمال الرسل، ܣܘܥܪܢܐ ܕܫܠܝܚ̈ܐ. أعمال الرسل، ܣܘܥܪܢܐ، ܝܢ ܡܨܬ ܐܡܪܬ ܦܪܟܣܝܣ. 12، ܡܢ 8 ܗܠ 11 ܒܒܝ. ܝܠܗ Acts 12. 8 to 12. ܠܐ، 12, 8 to 11، ܠܐ. ܝܢܐ 12 to 12، ܠܐ؟ ܗܐ، ܩܪܝ. Yeah. Chapter 12, verse 8 through 11. ܝܠܗ Acts. أعمال الرسل. ܟܠܢ ܦܘܠܛܚ؟ ܕܘܪܐ ܒܩܪܝܐ ܚܕ. And the angel said unto him, Gird thyself and bind on thy sandals. And so he did. And he saith unto him, Cast thy garment about thee, and follow me. And he went and followed him, and wist not it was true which was done by the angel, but thought he was a vision, he saw a vision. When they passed the first and the second ward, they came unto the iron gate that led unto the city, which opened to them of his own accord. And they went out, and passed on through one street, and forthwith the angel departed from him. And when Peter was come to himself, he said, Now I know of a surety that the Lord hath sent him angel, and hath delivered me out of the land of Herod, and from all the expectation of the people of the Jews. ܒܣ ܡܢ ܓܢܟܝ. ܒܣܘܪܝܬ، ܦܩܕ ܐܠܒܪ. ܘܐܡܝܪܗ ܐܠܗ ܡܠܐܟܐ: ܣܘܪ ܚܨܘܟ ܘܠܒܘܫ ܟܪܘܟܘܟ. ܘܥܒܕ ܠܗ ܗܕܟܐ ܘܐܡܝܪܗ ܐܠܗ: ܕܪܝ ܥܠܘܟ ܥܒܝܘܟ ܘܬܐ ܒܬܪܝ. ܘܦܠܝܛ ܠܗ ܘܙܝܠ ܠܗ ܒܬܪܗ، ܟܕ ܠܐ ܝܗܘܐ ܒܝܕܥܝܐ ܕܫܪܝܪܬܐ ܝܗܘܐ ܗܝ ܕܒܗܘܝܐ ܝܗܘܐ ܒܝܕ ܡܠܐܟܐ، ܐܝܢܐ ܒܚܫܒܐ ܝܗܘܐ ܕܚܙܘܐ ܒܚܙܝܐ ܝܗܘܐ. ܘܟܕ ܥܒܪܗܘܢ ܒܕܠܐ ܩܕܡܝܬܐ ܕܬܪܬܝ، ܐܬܐ ܠܗܘܢ ܗܠ ܬܪܥܐ ܕܦܪܙ ܠܗ ܘܕܠܒܠ ܠܡܕܝܢܬܐ، ܘܦܬܚ ܠܗ ܐܠܗ ܡܢ ܓܢܗ. ܘܟܕ ܦܠܝܛ ܠܗܘܢ ܥܒܪܗܘܢ ܚܕ ܥܠܘܠܐ، ܘܕܪܣܥܬ ܦܪܩ ܠܗ ܡܢ ܠܟܣܠܗ ܡܠܐܟܐ. ܘܟܕ ܐܬܐ ܠܗ ܠܓܢܗ ܟܐܦܐ، ܐܡܝܪܗ: ܐܕܝܐ ܝܕܥ ܠܝ ܒܫܪܝܪܘܬܐ ܕܡܪܝܐ ܫܘܕܪܗ ܡܠܐܟܗ ܘܦܘܠܛܢܗ ܡܢ ܐܝܕܐ ܕܗܝܪܘܕܣ ܘܡܢ ܟܠ ܡܢܕܝ ܕܒܚܫܒܐ ܝܗܘܐ ܥܠܝ ܛܝܦܐ ܕܝܗܘܕܝ̈ܐ. ܘܟܕ ܦܘܪܡܝ ܠܗ ܐܬܐ ܠܗ ܠܒܝܬܐ ܕܡܪܝܡ ܝܡܐ ܕܝܘܚܢܢ. ܗܠ ܐܟܐ ܠܐ ܝܠܗ ܫܡܫܐ؟ ܪܒܐ ܨܦܝܝ، ܪܒܐ ܨܦܝܝ. ܦܪܩ ܠܗ ܓܪܓ، ܦܪܩ. ܐܬܐ ܠܗ، ܟܕ ܦܘܪܡܝ ܠܗ، ܐܬܐ ܠܗ ܠܒܝܬܐ ܕܡܪܝܡ ܝܡܐ ܕܝܘܚܢܢ، ܗܘ ܕܦܝܫ ܠܗ ܩܪܝܐ ܡܪܩܘܣ، ܐܝܟܐ ܕܪܒܐ ܓܡܝܥܐ ܝܗܘܘ ܘܨܠܘܝܐ. ܐܡܝܢ. ܓܡܝܥܐ ܝܗܘܘ، ܡܘܕܝ ܝܗܘܐ ܕܐ ܨܠܘܝܐ ܡܐܟ ܕܡܘܕܟܪܗ ܐܚܘܢܢ ܗܠܒܬ. ܐܝܢܐ ܒܚܙܝܐ ܝܘܚ ܠܐܟܐ ܕܐܟܝ ܡܠܐܟܐ ܟܐ ܦܠܚ ܓܘ ܚܝܘܬܢ. ܕܐܟܝ ܡܠܐܟܐ ܟܐ ܦܠܚ. ܚܙܝܡܘܢ ܩܐ ܝܗܘܕܝ̈ܐ ܡܘܕܝ ܗܘܐ ܠܙܡ، ܗܘ ܡܢܕܝ ܗܘܐ ܥܒܕܐ ܡܠܐܟܐ. ܩܐ ܫܡܥܘܢ ܟܐܦܐ ܠܐܟܐ ܡܘܕܝ ܗܘܐ ܠܙܡ، ܗܘ ܡܢܕܝ ܗܘܐ ܥܒܕܐ ܡܠܐܟܐ. ܩܡܘ؟ ܣܒܒ ܩܛܠ ܠܗܘܢ ܩܐ ܝܥܩܘܒ، ܩܡ ܡܚܐ ܠܗ ܪܫܐ ܕܝܥܩܘܒ. ܘܪܒܐ ܚܡܠ ܠܗܘܢ ܒܝܗܘܕܝ̈ܐ، ܐܢܫ̈ܐ ܕܗܝܪܘܕܣ. ܗܝܓܗ ܡܘܕܝ ܒܥܝܐ ܝܗܘܐ؟ ܒܥܝܐ ܝܗܘܐ ܐܝܐ ܓܗܐ ܡܚܐ ܗܘܐ ܠܗ ܪܫܐ ܕܫܡܥܘܢ. ܫܡܥܘܢ ܟܐܦܐ ܩܡ ܡܬܐ ܠܗ ܓܘ ܕܘܣܟ. ܐܝܢܐ ܡܘܕܝ ܒܐܡܪܐ؟ ܐܬܐ ܠܗ ܡܠܐܟܐ ܡܘ ܐܡܝܪܗ ܩܐܠܗ؟ ܩܡ ܫܪܝ ܠܗ ܡܢ ܩܘܕܐ، ܡܢ ܕܐܢ handcuffs ܕܝܗ، ܫܝܫܠܝܬ̈ܐ. ܩܡ ܦܬܚ ܠܗ ܬܪܥܐ، ܩܡ ܡܕܡܟ ܠܗܘܢ ܢܛܘܪ̈ܐ. ܝܥܢܝ guards ܩܡ ܡܛܠܝ ܠܗܘܢ ܘܩܡ ܦܠܛ ܠܗ. ܘܟܕ ܐܘܢ ܒܚܫܒܐ ܝܠܗ ܚܙܘܐ ܝܠܗ ܒܚܙܝܐ. ܩܡ ܦܠܛ ܠܗ ܘܩܡ ܢܒܠ ܠܗ ܒܐܘܪܚܐ ܘܗܠ ܩܡ ܡܡܛܝ ܠܗ ܠܕܗܝ ܕܘܟܬܐ ܕܝܠܗ ܘܡܢܗ ܡܢ ܢܛܘܪ̈ܐ ܓܘܓ ܠܗ. ܢܛܘܪ̈ܐ ܕܡܝܟ̈ܐ. ܐܢܝ ܟܠܝܐ ܝܢܐ ܕܡܝܟ̈ܐ. ܚܙܝܡܘܢ، ܐܠܗܐ ܗܕܟܐ ܟܐ ܦܠܚ ܒܝܢ. ܚܕ ܚܕ ܓܗܐ، ܪܒܐ ܓܗ̈ܐ ܡܢܕܝܢ̈ܐ ܝܗܘܝ ܓܘ ܚܝܢ، ܝܐܡܪܚ ܐܝ ܚܩܝܪܐ ܫܡܐ ܕܐܠܗܐ ܕܐܟܝ ܐܝܐ ܗܘܐ ܠܗ. ܪܒܐ ܡܢܘܟܘܢ ܒܚܫܒܢ ܒܝܗܒܝ ܣܗܕܘܬܐ ܠܕܐܘܐ ܡܢܕܝ، ܩܕ ܗܘܝܐ ܝܢܐ ܡܢܕܝܢ̈ܐ ܓܘ ܚܝܢ، ܩܕ ܐܡܪܚ ܚܪܬܐ ܕܝܪܐ ܬܘܚܡܢܐ ܒܣܘ، ܚܙܝ ܐܠܗܐ ܚܩܝܪܐ ܫܡܐ ܕܐܟܝ ܩܡ ܦܪܩ ܠܝ ܡܢ ܕܐܝܐ ܩܕܐ. ܚܙܝ ܗܕܟܐ ܒܬ ܗܘܝ ܗܘܐ، ܗܕܟܐ ܒܬ ܗܘܝ ܗܘܐ، ܠܐ ܗܡܢܬ ܡܘ ܗܘܐ ܠܗ. ܩܨܬܐ ܕܝܗܘܝ ܓܘ ܚܝܘܬܢ. ܗܡܫܐ ܡܠܐܟ̈ܐ ܝܗܘܝ ܡܢܢ ܦܠܚܐ. ܩܡܘ؟ ܣܒܒ ܡܙܡܘܪܐ 34، 7 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܡܠܐܟ̈ܐ ܝܢܐ ܡܪܙܢܢ̈ܐ ܡܐܟ ܡܘܕܝ؟ ܡܚܣܝܐ، ܠܐ؟ ܝܥܢܝ ܡܐܟ سياج، ܝܥܢܝ ܡܐܟ fence. ܩܡܘܕܝ؟ ܩܕ ܠܐ ܫܒܩܝ ܣܛܢܐ ܓܪܒ. ܚܙܝܡܘܢ؟ ܗܡܫܐ ܐܠܗܐ ܡܘܬܒܐ ܝܠܗ ܒܢܛܪܢ ܝܢܐ. ܐܢ ܐܘܦ ܠܐ ܚܫܒܝܬܘܢ ܗܝ ܥܕܢܐ ܕܝܬܘܢ ܗܘܐ ܓܘ ܫܘܬܝܬ̈ܐ ܕܦܓܪܐ، ܕܝܘܚ ܗܘܐ ܩܡ ܬܪܥܐ ܥܒܕܐ ܫܘܠܢ̈ܐ ܚܪܒܐ، ܠܐ ܚܫܒܝܬܘܢ ܡܠܐܟ̈ܐ ܫܒܝܩܘܟܘܢ ܝܗܘܐ. ܠܐ، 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 ܠܐ. ܐܝܡܢ ܫܒܩܝ ܠܢ؟ ܐܝܡܢ ܕܪܚܩܢܚ ܡܢ ܐܠܗܐ. ܣܒܒ ܕܘܙܘܬܐ ܝܘܚ ܒܢܘܢ̈ܐ ܕܐܠܗܐ، ܝܘܚ ܒܢܬ̈ܐ ܕܐܠܗܐ، ܐܠܗܐ ܒܢܛܪܢ ܝܗܘܐ. ܐܦܢ ܕܝܗܘܐ ܓܪܘܒܢ ܣܛܢܐ، ܐܦܢ ܕܝܘܚ ܗܘܐ ܥܒܪܐ ܓܘ ܓܘܪܒܐ، ܐܠܗܐ ܝܕܥ ܗܘܐ ܒܬ ܕܥܪܚ ܗܘܐ، ܐܚܢܢ ܠܐ ܝܕܥܚ ܗܘܐ. ܐܝܡܢ ܕܐܡܝܪܢ ܒܒܐ ܐܒܪܗܡ ܡܘܣܩ ܠܗ ܩܐ ܐܝܣܚܩ ܩܕ ܡܚܝ ܗܘܐ ܠܗ ܒܣܟܝܢܬܐ. ܩܡܘ ܐܠܗܐ ܠܐ ܝܕܥ ܗܘܐ ܩܕ ܒܬ ܡܚܝ ܗܘܐ ܠܗ ܒܣܟܝܢܬܐ؟ ܐܠܗܐ ܝܕܥ ܗܘܐ، ܐܠܗܐ ܝܕܥ ܠܗ ܗܘ فيلم ܟܠܗ ܡܢ ܩܕܡ ܫܪܝ ܗܘܐ. ܐܝܢܐ ܒܒܐ ܐܒܪܗܡ ܠܐ ܝܕܥ ܗܘܐ. ܒܒܐ ܐܒܪܗܡ ܠܐ ܝܕܥ ܗܘܐ. ܗܠ ܕܠܐ ܡܘܪܡܐ ܠܗ ܣܟܝܢܬܐ ܐܚܪܬܐ ܕܝܠܗ ܟܡܐ ܒܥܝܐ ܩܐ ܐܠܗܐ، ܕܝܠܗ ܟܡܐ ܝܠܗ ܩܘܪܒܐ ܕܐܠܗܐ. ܩܐ ܒܘܬ ܗܕܟ ܐܡܝܪܢ ܡܘܕܝ، ܪܒܝ ܝܗܒܠ ܠܢ ܨܚܨܝܬܐ، ܘܫܩܠܚ ܠܗ ܨܚܨܝܬܐ، ܠܐ ܝܠܗ ܩܐ ܪܒܝ، ܝܠܗ ܩܐܠܢ، ܩܕ ܝܕܥܚ ܟܡܐ ܝܘܚ ܨܦܝܝ، ܩܕ ܝܕܥܚ ܟܡܐ ܝܘܚ ܩܘܪܒܐ ܕܐܠܗܐ. ܐܠܗܐ ܝܗܒܠ ܠܢ ܨܚܨܝܬܐ ܓܘ ܐܘܪܚܢ ܗܡܫܐ. Everything is a test, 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 test ܓܘ ܚܝܘܬܢ. ܐܝܢܐ ܠܐ ܫܒܩ ܠܢ ܗܝܟ، ܗܝܟ ܐܠܗܐ ܠܐ ܫܒܩ ܠܢ. ܗܡܫܐ ܒܚܙܝܬܘܢ ܒܪܢܫܐ ܟܐ ܫܒܩ ܩܐ ܐܠܗܐ. ܟܐ ܪܚܩܢ ܡܢ ܐܠܗܐ، ܘܐܡܪܐ ܚܪܬܐ ܡܘܕܝ ܝܠܗ ܒܐܡܪܐ ܙܟܪܝܐ؟ ܐܡܪܐ ܪܘܚܩܢܘܟܘܢ ܡܢ ܐܠܗܐ، ܚܪܬܐ ܐܠܗܐ ܪܘܚܩܢ ܡܢܘܟܘܢ. ܠܐ ܝܠܗ ܗܕܟ؟ ܐܝܓܗ ܒܚܙܝܐ ܝܘܚ ܠܐܟܐ ܡܘܕܝ ܝܠܗ ܒܪܝܐ، ܒܚܙܝܐ ܝܘܚ ܩܕ ܫܡܥܘܢ ܟܐܦܐ ܦܠܘܛܐ ܝܠܗ ܡܢ ܓܘ ܕܐܢܝ ܩܘܕ̈ܐ، ܡܢ ܓܘ ܕܐܢܝ ܫܫܠܝܬ̈ܐ، ܦܠܘܛܐ ܝܠܗ ܩܐ ܡܠܐܟܐ ܘܡܡܛܘܝܐ ܝܠܗ، ܐܡܪܐ ܚܪܬܐ ܒܬܪ ܕܪܥܫ ܠܗ ܠܓܢܗ، ܡܘ ܐܡܝܪܗ؟ ܐܡܝܪܗ ܐܝ ܡܓܕ ܡܠܐܟܐ ܐܠܗܐ ܫܘܕܪܐ ܗܘܐ ܩܕ ܦܨܝ ܗܘܐ ܠܝ ܡܢ ܕܐܘܐ ܡܢܕܝ. ܪܒܐ ܡܢܕܝܢ̈ܐ ܐܠܗܐ ܟܐ ܦܨܝ ܠܘܟܘܢ ܡܢܗ. ܪܒܐ ܡܢܕܝܢ̈ܐ، ܐܝܬ ܪܒܐ ܡܢܗ ܗܪ ܠܐ ܚܙܝܬܘܢ ܠܗ، ܐܝܬ ܪܒܐ ܡܢܗ ܗܪ ܠܐ ܝܕܥܝܬܘܢ ܠܗ. ܪܒܐ ܓܗ̈ܐ ܐܝܬܢ ܐܛܢܒܝܠ̈ܐ ܡܚܪܘ ܠܗ ܒܐܘܪ̈ܚܬܐ، ܐܝܬܢ ܪܒܐ ܓܗ̈ܐ ܟܐ ܡܪܩܠ ܠܗ ܚܕ traffic light، ܐܝܬܢ ܪܒܐ ܡܢܕܝܢ̈ܐ ܐܢܫ̈ܐ ܕܒܥܝ ܒܝܫܬܐ ܥܒܕܝ ܥܠܘܟܘܢ، ܟܐ ܡܬܝ ܠܗ ܓܘ ܚܕܟܡܐ ܚܘܫܒ̈ܐ ܐܚܪ̈ܢܐ ܘܚܕܟܡܐ ܬܚܡܢܝܬ̈ܐ ܐܚܪ̈ܢܐ، ܩܕ ܦܠܛ ܠܗܘܢ ܡܢ ܓܘܗ، ܩܕ ܡܪܚܩ ܠܗܘܢ ܡܢܘܟܘܢ. ܐܝܢܐ ܡܘܕܝ ܝܠܗ ܡܦܫܡܢܬܐ؟ ܐܢ ܠܐ ܚܙܚ ܕܐܢܐ ܥܝܢ̈ܐ ܠܐ ܗܡܢܚ. ܩܐ ܡܘܕܝ ܐܡܝܪܢ ܐܠܗܐ ܦܪܝܫ ܠܗ ܨܝܕܐ ܕܢܘܢ̈ܐ، ܡܫܝܚܐ ܦܪܝܫ ܠܗ ܨܝܕܐ ܕܢܘܢ̈ܐ، ܝܠܗ ܗܘ ܫܟܠܐ ܒܘܫ ܫܦܝܪܐ ܩܐ ܟܪܣܛܝܢܘܬܐ؟ ܣܒܒ ܟܠ ܚܕ ܨܝܕܐ ܓܪܓ ܚܙܐ ܠܗ ܡܢܕܝ ܩܕ ܨܝܕ ܠܗ، ܚܙܐ ܠܗ ܐܪܝܐ، ܚܙܐ ܠܗ غزالة. ܐܝܢܐ ܨܝܕܐ ܕܢܘܢ̈ܐ ܠܐ، ܟܐ ܗܡܢ ܕܠܐ ܚܙܝܬܐ ܩܕ ܐܝܬ ܢܘܢܐ ܠܐܟܐ ܒܬ ܕܪܢ ܠܗ ܟܢܓܠܝ ܘܒܬ ܦܠܛܐ ܢܘܢܐ، ܐܦܢ ܕܠܐ ܡܚܙܝܐ. ܘܗܪ ܬܡܐ ܒܬ ܪܦܢ ܠܗ ܡܢܕܪܫ ܓܪܕܝ. ܐܝܢܐ ܐܠܗܐ ܗܪ ܒܬ ܝܗܒܠ ܠܝ ܗܝܡܢܘܬܐ ܕܠܐ ܚܙܝܬܐ. ܩܐ ܒܘܬ ܗܕܟ ܐܚܢܢ ܗܝܡܢܘܬܢ ܓܪܓ ܗܘܝܐ ܕܠܐ ܚܙܝܬܐ. ܐܢ ܒܬܪ ܕܚܙܐ ܠܢ ܗܘܡܢܢ، ܪܒܐ ܝܠܗ ܕܪܢܓ ܘܒܛܠ. ܐܝܓܗ ܒܚܙܝܐ ܝܘܚ ܩܐ ܝܗܘܕܝ̈ܐ ܡܘܕܝ ܝܠܗ ܥܒܕܐ. ܩܐ ܝܗܘܕܝ̈ܐ ܡܘܕܝ ܝܠܗ ܥܒܕܐ. ܐܙܠܚ ܩܐ ܚܕ دقيقة ܥܠ ܐܫܥܝܐ 63:9. ܐܫܥܝܐ 63:9، Isaiah 63, verse 9. Isaiah 63, verse 9. Isaiah 63, verse 9. ܡܢܝ ܒܩܪܐ ܠܗ ܩܐܠܢ؟ ܐܫܥܝܐ 63:9. فخلصهم. ܦܩܕ. فتضايق في كل ضيقاتهم، وملاك حضرته أنقذهم، وبفضل محبته وحنانه افتداهم ورفعهم وحملهم طوال الأيام الغابرة. ܒܣ ܡܢ ܓܢ. ܣܘܪܬ؟ ܡܢܝ ܩܪܐ ܒܣܘܪܬ ܢܓܘ؟ ܐܫܥܝܐ 63:9، ܒܒܐ. ܟܠܗ ܐܝܩܘܗ ܐܠܗ ܐܩܠܐ، ܘܡܠܐܟܐ ܕܦܬܗ ܚܘܩܐ ܠܗ، ܒܡܚܒܬܗ ܘܒܪܚܡܬܗ ܗܘ ܦܪܩܐ ܠܗ ܘܛܥܝܢܐ ܠܗ ܘܫܩܝܠܐ ܠܗ ܟܠܗ ܝܘܡܢ̈ܐ ܠܥܠܡ. English? I will. Go ahead. In all their troubles, he did not afflict them, and the angels of his presence saved them. In his love and in his pity, he saved them, and he lifted them up and carried them all the days of old. ܙܐ، ܝܥܢܝ ܗܠ ܝܘܡܢ̈ܐ ܕܥܠܡ ܐܝܡܢ ܕܗܘܐ ܓܘ ܐܝܩܘܬܐ ܒܪܢܫܐ، ܗܡܫܐ ܐܠܗܐ ܟܐ ܛܥܢ ܠܗ ܓܘ ܐܝܕܗ. ܗܡܫܐ. ܚܙܝܘܬܘܢ ܗܝ ܩܨܬ ܕܒܠܟܐ ܪܒܐ ܡܢܘܟܘܢ ܐܝܬ ܠܗܘܢ ܗܘ ܫܟܠܐ ܕfootsteps. Footsteps؟ ܝܕܥܝܬܘܢ ܗܝ ܩܨܬ footsteps، ܠܐ ܠܙܡ ܐܡܪܢ ܠܗ. ܩܪܝܘܬܘܢ footsteps، ܪܒܐ ܡܢܘܟܘܢ. ܐܝܓܗ ܒܝܢܐ؟ ܡܪܐ ܫܡܫܐ. ܫܘܦܐ ܕܐܩܠܬ̈ܐ. ܐܡܪܐ ܚܕ ܐܢܫܐ ܐܝܡܢ ܕܝܗܘܐ، ܝܥܢܝ، ܣܝܩܐ ܡܘܢܝܚܐ ܝܗܘܐ ܡܢ ܕܐܝܐ ܕܘܢܝܐ، ܚܝܫܐ ܝܗܘܐ ܕܘܢܝܐ ܐܚܪܬܐ ܟܣ ܐܠܗܐ. ܐܝܓܗ ܐܡܪܐ ܐܠܗܐ ܩܡ ܡܚܙܐ ܠܗ ܩܐ ܦܝܠܡܐ، ܐܠ ܚܕ screen، ܩܡ ܡܚܙܐ ܠܗ ܐܠ ܚܕ شاشة. ܐܝܓܗ ܐܡܪܐ ܒܚܙܝܐ ܝܗܘܐ ܗܡܫܐ ܐܝܬ ܗܘܐ ܬܪܝ ܫܘܦܦ̈ܐ ܕܐܩܠܬ̈ܐ، ܠܐ ܝܗܘܐ ܚܕ. ܒܘܩܪܗ ܐܡܝܪܗ ܩܡܘܕܝ ܝܢܐ ܐܢܐ ܠܐܟܐ ܬܪܝ ܫܘܦܦ̈ܐ ܕܐܩܠܬ̈ܐ؟ ܐܠܗܐ ܐܡܝܪܗ ܩܐ ܠܗ ܚܕ ܕܝܝ ܝܠܗ ܚܕ ܕܝܘܟ. ܐܝܓܗ ܕܐܙܠ ܐܢܐ ܗܘܢ ܡܢܢ. Oh my God. ܚܪܬܐ ܐܡܝܪܗ ܨܦܝܝ ܗܡ ܩܡܘ ܐܢܐ ܥܕܢܬ̈ܐ ܕܝܢ ܗܘܐ ܡܪܝܥܐ، ܓܘ ܕܐܝܐ ܥܕܢܐ ܕܝܢ ܗܘܐ ܡܪܝܥܐ ܘܥܝܩܘܬܐ ܘܗܕܟܐ ܓܢܓܘܪܐ ܐܢܐ، ܓܘ ܕܐܝܐ ܥܕܢܐ ܒܣ ܚܕ ܫܘܦܐ ܕܐܩܠܬ̈ܐ ܝܠܗ، ܗܡ ܐܝܟܐ ܝܬ ܗܘܐ؟ ܐܡܝܪܗ ܐܘܐ ܫܘܦܐ ܕܐܩܠܬ̈ܐ ܕܝܝ ܗܘܐ، ܐܢܐ ܛܥܝܢܘܟ ܝܠܗ. ܐܝܐ ܗܪ ܗܘ ܡܢܕܝ ܝܠܗ، ܗܪ ܗܘ ܡܢܕܝ ܝܠܗ ܒܐܡܪܐ، ܗܪ ܗܘ ܡܢܕܝ ܝܠܗ ܒܐܡܪܐ ܐܠܗܐ ܠܐܟܐ. ܘܐܡܪܐ ܒܬ ܛܥܢ ܠܢ ܗܠ ܥܠܡ. ܚܙܝܡܘܢ، ܗܠ ܥܠܡ. ܒܬ ܛܥܢ ܠܢ، ܩܘܪܒܐ ܐܠܗ ܒܬ ܛܥܢ ܠܢ. ܒܬ ܛܥܢ ܠܢ ܐܝܡܢ، ܚܙܝܡܘܢ ܐܝܡܢ ܕܗܘܚ ܒܢܘܢ̈ܐ ܫܪܝܪ̈ܐ ܘܒܢܬ̈ܐ ܫܪܝܪ̈ܐ ܩܐ ܡܪܢ، ܐܠܗܐ ܒܬ ܛܥܢ ܠܢ. ܘܠܐ ܟܠܐ، ܗܡܫܐ ܒܬ ܛܥܢ ܠܢ. ܐܢ ܝܘܚ ܡܪ̈ܥܐ، ܐܢ ܝܠܗ ܥܝܩܘܬܐ، ܐܢ ܝܘܚ ܣܢܝܩ̈ܐ. ܐܚܟܝ ܐܚܢܢ ܡܘܕܝ، ܐܚܟܝ ܛܠܒܚ ܡܠܟܘܬܐ. ܝܚܝܕܐ ܒܬ ܦܝܫܐ ܝܗܒܠܬܐ ܩܐ ܕܝܢ ܟܠܗ. ܐܠܗܐ ܦܪܩ ܠܢ ܡܢ ܟܠ ܥܝܩܘܝܬ̈ܐ. ܐܝܢܐ ܚܙܝܡܘܢ ܒܪܢܫܐ ܚܕܟܐ ܒܝܩܪܐ ܐܠܗ، ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܦܪܛܘܡܐ ܡܚܘܕܝܐ، ܐܡܪܐ ܠܐ ܝܗܘܐ ܒܘܫ ܨܦܝܝ ܩܐܠܢ ܡܝܬܚ ܗܘܐ ܓܘ ܡܨܪܝܢ، ܩܡܘ ܠܝܬ ܗܘܐ ܩܒܪ̈ܘܬܐ؟ ܚܙܝܡܘܢ، ܐܝ ܥܕܢܐ ܕܦܠܛ ܡܢܕܝ ܡܢ ܦܘܡܢ ܝܠܗ ܨܚܨܝܬܐ ܩܐܠܢ، ܓܘܘܒ ܕܝܗ ܒܣܩܐ ܠܟܣ ܐܠܗܐ. ܓܘܘܒ ܕܝܘܟ ܝܠܗ ܐܝܡܢ ܦܝܫܬ ܨܘܚܨܝܐ، ܡܘ ܒܬ ܐܡܪܬ ܕܐܢܐ ܣܦܘ̈ܬܘܟ، ܗܘ ܦܠܛܐ ܝܠܗ ܡܢ ܠܒܘܟ، ܡܛܝܐ ܝܠܗ ܟܣ ܐܠܗܐ، ܡܢܕܪܫ computer ܕܐܠܗܐ ܒܕܐ ܛܘܛ، ܛܘܛ، ܝܥܢܝ ܓܠܛ ܠܘܟ. ܩܡܘ؟ ܣܒܒ ܒܓܠܛܚ، ܒܚܛܝܚ، ܡܢܕܪܫ ܒܕܪܚ ܗܠ ܕܗܘ ܚܒܪܐ. ܗܪ ܐܡܪܚ ܡܢܕܪܫ، ܗܡܫܐ ܒܪܢܫܐ ܡܘ ܐܡܪܐ؟ ܐܝܡܢ ܕܥܝܩܐ ܐܠܗ ܝܢ ܚܕ ܡܢܕܝ ܚܙܐ ܚܪܒܐ، ܝܐܡܪܝ ܩܐ ܐܠܗܐ ܩܡܘ. ܗܝܟ ܠܐ ܚܙܝܬܘܢ ܒܪܢܫܐ ܩܐ ܣܛܢܐ ܐܡܪܐ ܩܡܘ. ܘܟܕ ܣܛܢܐ ܝܠܗ ܥܒܕܐ ܟܠ ܐܢܐ ܡܢܕܝܢ̈ܐ ܠܐܪܥܐ، ܘܐܠܗܐ ܒܓܘܓܐ ܝܠܗ ܡܢܢ ܘܦܪܘܩܢ ܝܠܗ ܡܢ ܓܘܗ. ܐܝܢܐ ܠܐ ܚܙܝܬܘܢ ܒܪܢܫܐ ܩܡܘ؟ ܣܒܒ ܟܝܢ ܒܪܢܫܐ ܝܠܗ. ܡܘ ܐܡܪܗ ܐܕܡ؟ ܠܐ ܐܡܪܗ ܦܚܠܬ ܠܝ ܚܛܐ ܠܝ. ܠܐ ܐܡܪܗ ܣܛܢܐ ܩܡ ܡܚܛܝ ܠܝ. ܗܝܟ ܚܒܪܐ ܕܣܛܢܐ ܠܐ ܐܡܪܗ. ܠܐ ܐܡܪܗ ܩܡ ܡܚܛܝ ܠܝ ܚܘܘܐ. ܡܘ ܐܡܪܗ؟ ܚܘܐ. ܐܡܪܗ ܗܝ ܒܟܬܐ ܕܐܢܬ ܝܗܒܐ ܠܘܟ ܩܐܠܝ، ܕܪܝܐ ܠܘܟ ܩܐܠܝ. ܗܡܫܐ ܗܠ ܐܕܝܘܡ ܝܘܡܐ ܐܡܪܚ ܩܐ ܐܠܗܐ ܩܡܘ. ܗܡܫܐ ܚܙܝܬܘܢ ܒܪܢܫܐ ܚܣ ܠܝ ܐܡܪܐ، ܚܕ ܝܥܢܝ ܙܥܘܪܐ ܚܣ ܠܝ ܡܝܬ ܠܗܘܢ، ܩܡܘ؟ ܐܠܗܐ. ܟܕ ܐܠܗܐ ܗܝܟ ܡܢܕܝ ܠܝܬ ܠܗ ܓܘܗ. ܟܠܫ ܗܝܟ ܠܐ ܚܙܝܬܘܢ ܒܪܢܫܐ ܐܡܪܐ، ܩܡܘ ܣܛܢܐ ܥܒܕ ܠܗ ܗܕܟܐ. ܬܡܐ؟ ܐܝܓܗ ܐܘܐ ܝܠܗ ܟܝܢ ܒܪܢܫܐ، ܐܝܢܐ ܡܢ ܟܠܗ ܐܝܢ، ܐܠܗܐ ܗܝ ܛܥܢ ܠܗ. ܘܦܪܩ ܠܢ ܡܢ ܓܘ ܚܝܠܘ̈ܬܐ ܕܒܝܫܐ. ܐܝܓܗ ܒܚܙܝܐ ܝܘܚ ܡܘܕܝ ܝܠܗ ܥܒܕܐ ܩܐ ܝܗܘܕܝ̈ܐ ܠܐܟܐ. ܚܙܝܡܘܢ ܩܐ ܝܗܘܕܝ̈ܐ ܡܘܕܝ ܝܠܗ ܥܒܕܐ. ܩܐ ܝܗܘܕܝ̈ܐ ܡܘܕܝ ܝܠܗ ܥܒܕܐ. ܐܡܪܐ ܫܘܢܝ ܠܗ ܡܠܐܟܐ ܕܐܠܗܐ ܕܒܐܙܠܐ ܝܗܘܐ ܩܕܡܐ ܩܡ ܕܐܘܪ، ܚܙܝܡܘܢ ܩܕܡܬܐ ܒܪܚܫܐ ܝܗܘܐ ܩܕܡܐ ܩܡ ܕܝܗܘܕܝ̈ܐ. ܩܡܘ؟ ܣܒܒ ܡܢ ܩܕܡܐ ܩܕܡܐ ܟܘܡܐ ܕܦܠܛ ܗܘܐ ܩܕܡܝܬܗ، ܡܠܐܟܐ ܒܬ ܦܪܩ ܗܘܐ ܠܗܘܢ ܡܢܗ. ܟܘܡܐ ܕܦܠܛ ܗܘܐ ܩܕܡܝܬܗ. ܐܝܢܐ ܚܪܬܐ ܡܘ ܥܒܕ ܠܗ؟ ܒܬܪ ܩܡ ܡܬܝ ܠܗܘܢ، ܩܡ ܫܬܐܣ ܠܗܘܢ ܟܣ ܝܡܐ، ܡܘܕܝ ܥܒܕ ܠܗ؟ ܐܬܐ ܠܗ ܚܕܪ ܠܗ ܡܢ ܒܬܪ ܚܨܗ. ܚܙܝܡܘܢ، ܩܡ ܫܩܠ ܠܗ ܗܘ ܒܗܪܐ ܕܣܛܘܢܐ، ܚܝܠܢܐ ܒܗܪܐ ܕܝܠܗ ܒܨܠܝܐ ܡܢ ܫܡܝܐ، ܟܠܗ ܩܡ ܫܩܠ ܠܗ ܒܗܪܐ ܕܡܪܢ ܐܝܟܐ ܩܡ ܡܬܝ ܠܗ؟ ܩܡ ܡܬܝ ܠܗ ܒܬܪ ܚܨܗ. ܗܐ، ܐܝܓܗ ܡܘܕܝ ܐܡܪܐ؟ ܐܡܪܐ ܠܐ ܡܨܝ ܠܗ ܐܘܐ ܠܐܘܐ ܡܛܝ. ܚܙܝܡܘܢ ܓܪܓܐ ܕ20 ܩܪܚ ܠܗ. ܐܡܪܐ ܘܐܬܐ ܠܗ ܒܝܠ ܐܘܪܕܘܝܐ ܕܡܨܪ̈ܝܐ ܘܒܝܠ ܐܘܪܕܘܝܐ ܕܝܣܪܝܠ، ܝܥܢܝ camp ܘcamp، ܕܘܢܐ ܝܗܘܕܝ̈ܐ ܘܕܘܢܐ ܡܨܪ̈ܝܐ. ܘܗܘܐ ܠܗ ܥܢܢܐ ܘܚܘܝܐ ܘܒܘܗܪܢܐ ܒܠܝܠܐ، ܘܒܘܗܪܢܐ ܒܠܝܠܐ، ܘܠܐ ܩܘܪܒܢܐ ܐܗܐ ܠܐܗܐ ܟܠܗ ܠܝܠܐ. ܚܙܝܡܘܢ ܩܡܘ؟ ܣܒܒ ܒܙܕܥܐ ܝܗܘܐ ܡܨܪ̈ܝܐ. ܒܚܙܝܐ ܝܗܘܐ ܚܕ ܒܗܪܐ ܪܒܐ ܥܓܒܢܐ. ܒܙܕܥܐ ܝܗܘܐ ܐܙܠܐ ܗܘܐ، ܐܡܪܐ ܝܗܘܐ ܡܚܝ ܠܢ ܐܠܗܐ ܒܝܗܘܕܝ̈ܐ. ܘܒܝܕܥܝܐ ܝܗܘܐ ܩܕ ܐܢ ܡܛܐ ܗܘܐ ܓܘ ܕܗܘ ܒܗܪܐ ܟܠ ܘܪܝܢܬܐ ܒܛܠܩܐ ܗܘܐ. ܒܚܙܝܐ ܝܗܘܐ ܚܕ ܡܢܕܝ ܪܒܐ ܥܓܒܢܐ، ܚܣܪ ܓܘ ܚܕ ܟܘܠ، ܓܘ ܚܕ ܟܘܠ، ܠܝܬܢ ܠܐ ܒܪܩܐ ܘܠܐ ܦܢܘܣ ܘܠܐ ܦܘܢܕܬ̈ܐ، ܘܐܝܢܐ ܚܕ ܒܗܪܐ ܣܛܘܢܐ ܡܢ ܫܡܝܐ ܒܨܠܝܐ ܒܗܪܘܢܐ ܟܠܗ ܗܝ ܕܘܟܬܐ، ܘܗܕܐ ܒܘܫ ܒܗܪܢ ܩܡ ܕܐܝܐ ܐܘܬܚ ܡܠܝܘܢ ܓܗ̈ܐ. ܗܕܟ ܝܗܘܐ. ܐܝܓܗ ܒܙܕܥܐ ܝܗܘܐ ܝܗܘܕܝ̈ܐ، ܐܡܪܐ ܡܐܝܟܐ ܐܬܐ ܠܗ ܐܘܐ ܒܗܪܐ؟ ܐܝܓܗ ܗܝ ܥܕܢܬܐ ܦܝܫܐ ܝܗܘܐ ܡܘܕܝ؟ ܕܐܟܝ ܝܗܘܐ ܫܡܥܘܢ ܟܐܦܐ ܓܘ ܡܘܕܝ ܝܗܘܐ؟ ܓܘ ܫܢܬܐ ܝܠܗ. ܗܕܟ ܐܬܐ ܠܗ ܡܨܪ̈ܝܐ، ܡܨܪ̈ܝܐ ܦܝܫ ܠܗܘܢ ܓܘ ܕܗܝ ܫܢܬܐ، ܠܐ ܝܗܘܐ ܒܝܕܥܝܐ ܡܘܕܝ ܝܠܗ ܒܐܬܝܐ، ܠܐ ܝܕܥܝ ܛܠܝܥܐ ܝܢܐ، ܚܙܘܐ ܝܠܗ، ܐܝܡܢ ܦܪܝܫܝ، ܠܐ ܝܢܐ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܛܠܝܥ ܠܗܘܢ. ܗܪ ܡܚ ܕܐܢ guards ܕܝܗܘܐ ܟܠܝܐ ܩܡ ܕܗܝ سجن ܕܦܛܪܘܣ. ܡܘܕܝ ܝܠܗ؟ ܛܠܝܥ ܠܗܘܢ ܟܠܗ، ܠܐ ܡܨܝ ܠܗܘܢ ܓܘܓܝ. ܦܝܫ ܠܗܘܢ ܕܘܒܙܬܐ، ܟܡܐ ܕܚܙܝܬ ܓܘ ܒܗܪܐ ܕܡܪܢ ܒܬ ܒܪܙܬ. ܠܐ ܡܨܝܬ ܓܘܓܝ. ܗܠ ܩܐ ܡܪܢ ܐܡܪ ܓܘܓ. ܗܕܟ ܝܠܗ ܒܗܪܐ ܕܝܗ ܚܝܠܢܐ. ܪܒܐ ܨܦܝܝ. ܓܪܓܐ ܕ20، ܡܐܟ ܕܝܘܚ ܒܩܪܝܐ ܐܙܠܚ ܠܡܙܡܘܪܐ، ܐܝܢܐ ܐܡܝܪܐ ܠܢ ܡܙܡܘܪܐ 34 7 ܐܡܝܪܢ، ܐܙܠܚ ܠܒܝܬ ܡܠܟ̈ܐ 6:17، Second Kings، Second Kings. Second Kings. Second Kings. ܐܫܬܐ. ܐܫܬܐ. 17. 17. ܐܫܬܐ 17، ܡܢܝ ܩܪܐ ܠܗ ܩܐ ܕܝܢ، please. And Elisha prayed to the Lord and said, O Lord, open his eyes that he may see. And the Lord opened the eyes of the young man, and he saw. And behold, the mountain was full of horses and chariots of fire round about Elisha. ܐܝܐ ܓܢܗ ܣܘܪܬ. ܐܠܒܪܬ، ܩܪܝ ܠܗ ܐܚܘܢܝ. ܒܝܕܥܝܐ ܝܘܬ ܐܠܒܪܬ، ܒܝܬ ܡܠܟ̈ܐ 6:17 ܐܚܘܢܝ. ܐܡܝܪܗ ܘܨܠܐ ܠܗ ܐܠܝܫܥ ܘܐܡܝܪܗ: ܝܐ ܡܪܝܐ، ܦܬܘܚ ܦܪܦܘܠܐ ܝܘܢ ܒܝܘܟ ܠܥܝܢܘܗܝ ܕܚܙܐ. ܘܦܬܚ ܠܗ ܡܪܝܐ ܠܥܝܢܐ ܕܓܘܢܩܐ ܘܚܙܐ ܠܗ، ܘܗܐ ܛܘܪܐ ܡܠܝܐ ܣܘܣܘ̈ܬܐ ܘܓܠܣܟ̈ܐ ܕܢܘܪܐ ܚܕܪ̈ܘܢܐ ܕܐܠܝܫܥ. ܘܨܠܐ ܠܗܘܢ ܠܟܣܠܗ، ܘܨܘܠܐ ܠܗ ܐܠܝܫܥ ܠܡܪܝܐ ܘܐܡܝܪܗ: ܡܚܝ، ܦܪܦܘܠܐ ܝܘܢ ܠܐܗܐ ܛܝܦܐ ܒܣܡܝܘܬܐ. ܘܡܚܝܐ ܠܗ ܒܣܡܝܘܬܐ ܐܝܟ ܚܒܪܐ ܕܐܠܝܫܥ. ܐܡܝܢ، ܐܡܝܢ. ܥܪܒܝ ܚܙܚ ܩܠܗ ܕܐܟܝ ܝܠܗ؟ وتضرع إليشع قائلا: يا رب، افتح عينيه فيبصر. ففتح الرب عيني الخادم، وإذا به يشاهد الجبل يكتظ بخيل ومركبات نار تحيط بأليشع. وعندما تقدم جيش آرام نحو أليشع، صلى إلى الرب قائلا: أصب هذا الجيش بالعمى، أصب هذا الجيش بالعمى. فضربهم الرب بالعمى إجابة لدعاء أليشع. ܒܣܡܐ ܓܢܘܟ. ܡܘܕܝ ܝܘܚ ܒܚܙܝܐ؟ ܒܬܟܪܐ ܝܬܘܢ ܐܝܐ ܩܨܬ ܕܐܠܝܫܥ، ܣܒܒ ܐܡܝܪܢ ܡܠܟܐ ܕܐܪܡܝܐ ܕܣܘܪܝܐ، ܗܡܫܐ ܒܥܐ ܡܚܝ ܗܘܐ ܩܐ ܡܠܟܐ ܕܡܢܝ؟ ܕܝܗܘܕܝ̈ܐ، ܕܝܣܪܝܠ. ܗܡܫܐ ܒܥܐ ܡܚܝ ܗܘܐ ܠܗ. ܘܟܡܐ ܕܐܙܠ ܗܘܐ ܠܕܗܝ ܕܘܟܬܐ، ܟܐ ܝܕܥ ܗܘܐ ܡܠܟܐ ܬܡܐ ܝܗܘܐ ܝܬܝ ܗܘܐ، ܐܝܢܐ ܠܝܬ ܗܝܟ ܚܕ ܐܢܫܐ ܬܡܐ. ܟܡܐ ܕܫܕܪ ܗܘܐ ܠܗ ܥܣܟܪ ܡܛܐ ܗܘܐ، ܝܐ ܐܡܪܝ ܠܝ ܬܣܦܩܬܐ ܝܠܗ. ܚܪܬܐ ܩܪܝܐ ܠܗ ܡܠܟܐ ܐܡܝܪܢ ܕܣܘܪܝܐ، ܕܐܪܡܝܐ، ܩܡ ܩܪܝ ܠܗܘܢ، ܐܡܝܪܗ ܩܐܠܗܘܢ، ܩܐ ܟܠܗ ܓܘܪ̈ܢܐ ܩܡ ܓܡܥܝ ܠܗܘܢ، ܐܡܝܪܗ ܕܘܝܬܘܢ ܚܕ ܚܐܝܢ ܓܘܢ. ܣܒܒ ܟܡܐ ܕܒܥܝܢ ܡܚܢ ܠܗ ܐܘܐ ܡܠܟܐ ܕܝܣܪܝܠ، ܐܢܐ ܠܐ ܡܨܝܐ ܡܚܢ ܠܗ. ܡܢܘܟܘܢ ܕܘܠܗ ܡܡܛܘܝܐ ܚܒܪܐ ܩܐ ܕܝܗ. ܩܝܡ ܠܗ ܚܕ ܕܢܐ ܓܘܪܐ ܪܒܐ ܝܠܝܦܐ، ܐܡܝܪܗ ܡܪܝ، ܐܘܐ ܡܢܕܝ ܠܐ ܝܠܗ ܕܘܙ، ܐܚܢܢ ܩܐܠܘܟ ܒܥܝܚ ܒܘܫ ܡܢ ܚܝܢ ܘܝܕܥܬ ܠܗ ܐܘܐ ܡܢܕܝ. ܐܚܟܝ ܐܝܬܢ ܚܕ ܡܢܕܝ ܒܘܫ ܓܘܪܐ ܡܢܢ. ܐܡܝܪܗ ܝܠܗ ܐܢܫܐ ܕܐܠܗܐ. ܐܡܝܪܗ ܐܠܝܫܥ ܐܡܪܐ ܝܠܗ ܩܐܠܗ ܡܢ ܩܕܡ ܕܐܢܬ ܗܠܐ ܠܐ ܬܘܚܡܢܗ. ܚܙܝ ܠܟ. ܐܢܬ ܗܠܐ ܠܐ ܬܘܚܡܢܗ، ܠܐ ܦܠܛ ܡܢ ܦܘܡܘܟ، ܗܘܐ ܠܗ ܐܡܪܗ ܐܠܝܫܥ ܩܐ ܕܝܗ، ܗܫܝܪ ܗܘܝܬ، ܦܠܢ ܣܥܬ، ܦܠܢ دقيقة ܒܬ ܐܬܐ ܡܠܟܐ ܕܐܪܡܝܐ ܡܐܟܐ، ܐܢܬ ܦܠܛܬ، ܠܐ ܥܒܪܬ ܬܡܐ. ܐܡܝܪܗ ܨܦܝܝ ܐܝܟܐ ܝܠܗ ܐܘܐ؟ ܐܡܝܪܗ ܕܘܠܗ ܦܠܢ ܕܘܟܬܐ. ܐܡܝܪܗ ܓܡܐ ܐܙܠܚ ܡܪܙܢܢ̈ܐ ܒܬ ܥܣܟܪ ܘܕܒܩܚ ܠܗ ܘܡܝܬܚ ܠܗ ܟܣܠܢ، ܗܝܓܗ ܗܝ ܥܕܢܬܐ ܚܪܬܐ ܒܬ ܡܚܢ ܠܗ ܩܐ ܡܠܟܐ ܕܝܣܪܝܠ. ܗܝܓܗ ܒܐܬܝܐ ܝܢܐ، ܦܪܬܘܠܐ ܝܢܐ ܡܪܙܢܢ̈ܐ ܕܗܝ ܕܘܟܬܐ ܒܬ ܣܘܣܘ̈ܬܗ، ܒܬ ܚܝܠܐ، ܘܒܬ ܣܝܦܐ، ܘܒܬ ܣܘܣܐ، ܘܒܬ ܪܟܒܐ. ܟܠܗ ܡܪܙܢܢ̈ܐ ܕܗܝ ܕܘܟܬܐ ܒܕܒܩܐ ܝܢܐ ܕܝܠܗ ܐܠܝܫܥ ܘܪܝܓܐ. ܗܝܓܗ ܦܠܛܐ ܝܠܗ ܪܝܓܐ، ܐܝܡܢ ܕܝܠܗ ܒܚܙܝܐ ܚܕ ܚܕ ܥܣܟܪ ܡܪܙܢܢ̈ܐ ܗܘܐ ܠܗ ܒܙܕܥܝܐ. ܐܡܪܐ ܝܠܗ ܡܪܝ، ܬܚܙܝ ܐܚܢܢ ܡܘ ܒܕ ܥܒܕܚ ܩܐ ܕܐܢܐ؟ ܒܓܚܟܐ ܝܠܗ ܐܠܝܫܥ. ܐܡܪܐ ܐܢܐ ܠܐ ܡܨܝ ܒܝܢ، ܐܚܢܢ ܒܘܫ ܪܒܚ ܡܢܗ. ܐܡܪܐ ܕܐܟܝ ܐܢܐ ܘܐܢܬ ܡܘ ܒܕ ܥܒܕܚ؟ ܗܝܓܗ ܗܝ ܥܕܢܬܐ ܒܪܟܐ ܝܠܗ. ܐܡܪܐ ܝܠܗ ܝܐ ܐܠܗܝ، ܦܬܘܚ ܠܗܘܢ ܥܝܢ̈ܐ ܕܝܗ، ܠܐ ܕܝܝ. ܐܢܐ ܒܚܙܝܐ ܝܘܢ ܕܠܐ ܚܙܝܬܐ. ܕܝܗ، ܚܙܝ. ܟܡܐ ܝܠܗ ܒܣܡܬܐ، ܟܡܐ ܝܠܗ ܨܦܝܝ. ܚܙܚ ܡܢ ܩܕܡ ܐܠܗܐ ܦܬܚ ܠܗܘܢ ܥܝܢ̈ܢ ܚܙܚ ܕܐܢܐ ܥܝܢ̈ܐ. ܚܙܚ ܒܘܬ ܪܘܚܢ. ܗܡܢܚ ܒܘܬ ܪܘܚܢ، ܩܕ ܐܝܬܢ ܐܠܗܐ، ܐܝܬܢ ܫܡܝܐ ܘܐܝܬܢ ܚܝ̈ܐ ܘܐܝܬ ܡܠܟܘܬܐ ܘܡܪܢ ܩܝܡܐ ܝܠܗ. ܐܝܡܢ ܝܣܪܒܚ ܠܗ ܩܝܡܬܐ ܕܡܪܢ؟ ܐܝܡܢ ܠܐ ܚܙܚ ܒܘܬ ܪܘܚܢ. ܗܡܫܐ ܬܚܡܢܚ ܡܘ ܚܙܚ ܒܥܝܢܢ. ܩܐ ܒܘܬ ܗܕܟ، ܗܝ ܥܕܢܬܐ ܡܘܕܝ ܝܠܗ ܗܘܝܐ؟ ܨܠܘܝܐ ܝܠܗ، ܦܬܚܘ ܠܗ ܐܠܗܐ ܥܝܢ̈ܐ. ܡܘܕܝ ܝܠܗ ܒܚܙܝܐ؟ ܒܚܙܝܐ ܝܠܗ ܐܝܢܐ ܪܟܒܐ ܘܓܠܣܟ̈ܐ ܘܢܘܪܐ ܘܟܠ ܐܢܐ ܡܠܐܟ̈ܐ ܕܝܢܐ ܡܪܙܢܢ̈ܐ ܕܐܢܐ، ܐܝܢܐ ܒܠܟܐ 100000 ܒܘܫ ܙܘܕܐ ܡܢܗ. ܗܝ ܥܕܢܬܐ ܒܚܡܠܐ ܝܠܗ، ܒܐܬܝܐ ܝܠܗ ܣܘܕܐ. ܩܡܘ؟ ܣܒܒ ܒܝܕܥܝܐ ܝܠܗ ܗܘ ܡܢܕܝ ܕܐܠܝܫܥ ܕܝܗܘܐ ܒܚܙܝܐ، ܐܘܢ ܠܐ ܝܗܘܐ ܒܚܙܝܐ. ܐܝܢܐ ܨܘܠܐ ܠܗ ܩܐ ܒܘܬ ܕܝܗ ܘܩܡ ܚܙܐ ܠܗܘܢ، ܗܘܡܢ ܠܗ ܩܕ ܐܠܗܐ ܐܝܬ ܠܗ ܚܕ ܗܕܟܐ ܡܠܐܟܐ. ܚܙܝܡܘܢ، ܚܕ ܐܠܝܐ ܝܗܘܐ. ܚܕ ܐܠܝܫܥ ܚܣ، ܚܕ ܐܠܝܫܥ ܝܗܘܐ. ܗܠܒܬ ܐܠܝܐ ܙܐ ܩܕܝܫܐ ܝܗܘܐ، ܐܘܢ ܝܗܘܐ ܪܓܐ ܕܐܠܝܐ، ܚܪܬܐ ܗܘܐ ܠܗ ܫܘܦܐ ܕܐܠܝܐ، ܒܬ ܨܠܐ ܠܗ ܡܥܦܪܐ ܕܝܗ ܩܐ ܐܠܝܫܥ. ܐܝܢܐ ܚܙܝܡܘܢ، ܚܕ ܐܠܝܫܥ، ܚܙܝܡܘܢ ܡܘܕܝ ܐܠܗܐ، ܡܘܕܝ ܥܣܟܪ ܡܘܬܒܐ ܝܗܘܐ ܕܡܠܐܟ̈ܐ ܡܪܙܢܐ. ܚܙܝܡܘܢ ܚܕ ܙܕܝܩܐ ܟܐ ܚܡܝ ܠܗ ܚܕ ܐܬܪܐ. ܚܕ ܡܢܘܟܘܢ ܒܨܠܘܬܐ، ܡܨܐ، ܐܢ ܚܙܝܬܘܢ ܚܕ ܐܬܪܐ ܕܐܠܗܐ ܠܐ ܝܠܗ ܡܬܠܘܚܐ، ܡܠܝܐ ܝܠܗ ܟܠܗ ܚܛܝܬܐ ܡܪܙܢܢ̈ܐ، ܣܒܒ ܐܝܬܢ ܚܕ ܙܕܝܩܐ ܓܘܗ. ܐܝܬ ܚܕ ܙܕܝܩܐ ܓܘܗ، ܚܕ ܐܢܫܐ ܕܝܕܥ ܨܘܡܐ ܘܨܠܘܬܐ، ܚܕ ܐܢܫܐ ܕܝܠܗ ܒܪܘܢܐ ܝܢ ܒܪܬܐ ܕܐܠܗܐ، ܕܝܠܗ ܙܕܝܥܢܐ ܡܢ ܐܠܗܐ، ܕܝܠܗ ܗܡܫܐ ܓܘ ܨܠܘܬܐ. ܚܙܝܡܘܢ ܐܠܝܫܥ، ܟܠܗ ܩܡ ܚܙܝ ܠܗܘܢ ܡܪܙܢܢ̈ܐ. ܒܚܙܝܐ ܥܣܟܪ ܕܝܠܗ ܐܠܗܐ ܗܘܕܪܐ، ܐܝܢܐ ܡܘܛܠܒ ܠܗ ܡܢ ܐܠܗܐ؟ ܐܡܝܪܗ ܡܣܡܝ ܠܗܘܢ، ܩܕ ܐܚܪܢܐ ܠܐ ܚܙܐ ܠܗ ܐܘܪܚܐ. ܐܢܝ ܐܬܐ ܠܗܘܢ ܡܘ ܐܡܝܪܗܘܢ ܩܐ ܐܠܝܫܥ؟ ܐܡܝܪܗܘܢ ܩܐ ܐܠܝܫܥ، ܡܡܛܝ ܠܢ، ܐܡܝܪܗ ܐܚܢܢ ܠܐ ܩܠܝ ܒܥܝܬܘܢ، ܒܥܝܬܘܢ ܡܠܟܐ ܕܝܣܪܝܠ، ܠܐ؟ ܐܡܝܪܗܘܢ ܗܐ. ܐܡܝܪܗ ܬܝܡܘܢ ܢܒܠܢܘܟܘܢ ܟܣܠܝ. ܐܝܢܐ ܡܘܛܠܒ ܠܗ ܡܢ ܐܠܗܐ؟ ܩܕ ܡܣܡܝ ܠܗܘܢ. ܡܘ ܡܣܡܝ ܠܗܘܢ؟ ܚܘܫܒܐ ܕܠܒܗ، ܬܚܡܢܝܬ̈ܗ، ܐܝܟܐ ܝܢܐ؟ ܠܐ ܝܢܐ ܒܝܕܥܝܐ ܐܝܟܐ ܝܢܐ. ܩܡ ܥܒܪ ܓܘ ܫܡܪܝܢ. ܘܩܡ ܫܒܩ ܠܗܘܢ ܬܡܐ ܘܡܦܠܛ ܠܗ ܒܛܪܘܚܐ ܚܫ ܠܗ، ܠܐ ܛܠܩ ܠܗ. ܐܝܡܢ ܩܡ ܡܪܫ ܠܗܘܢ ܚܕ ܝܚܝܕܐ ܕܪ ܠܗܘܢ ܠܚܘܫܒܐ ܘܡܚܕܪ ܠܗ ܫܡܥܘܢ ܟܐܦܐ، ܕܪ ܠܗܘܢ، ܚܙܐ ܠܗܘܢ ܐܝܢܐ ܐܢܝ ܕܘܢܐ ܓܘ ܫܡܪܝܢ ܘܐܢܝ ܘܫܡܪܝܢ ܐܚܘܢܘ̈ܬܐ ܝܢܐ، ܠܐ ܦܠܫܝ. ܐܝܓܗ ܒܚܙܝܐ ܝܘܚ ܗܪ ܐܢ ܡܠܐܟ̈ܐ ܝܗܘܝ ܡܪܙܢܢ̈ܐ. ܡܘܕܝ ܝܘܚ ܣܢܝܩܐ، ܐܠܗܐ ܟܐ ܦܪܩ ܠܢ ܡܢܗ. ܐܝܢܐ ܕܠܐ ܚܙܝܬܐ. ܪܒܐ ܡܢܕܝܢ̈ܐ ܠܐ ܚܙܚ. ܪܒܐ ܡܢܕܝܢ̈ܐ ܩܕܐ ܘܒܠܝܬ̈ܐ ܓܘܪܚܢ. ܗܪ ܗܘ ܡܢܕܝ ܐܠܗܐ ܥܒܕܐ ܝܠܗ ܠܐܟܐ ܩܐ ܝܗܘܕܝ̈ܐ. ܗܪ ܗܘ ܡܢܕܝ، ܐܡܪܐ ܠܐ ܝܠܗ ܒܫܒܩܐ ܩܕ ܐܚܪܢܐ ܗܝܟ ܩܪܒܢܐ ܥܣܟܪ ܕܡܨܪ̈ܝܐ ܠܝܗܘܕܝ̈ܐ. ܚܡܘܝܐ ܝܠܗ ܒܕܗܘ ܣܛܘܢܐ ܕܢܘܪܐ ܕܝܠܗ ܒܫܒܩܐ ܒܝܗ. ܐܡܝܢ. ܡܟܡܠܚ 14 ܡܢ 21 ܗܠ 25. ܐܙܠܚ ܕܝܪܚ ܠGenesis 14. I mean Exodus, sorry. Genesis ܩܘܪܒܐ ܡܢ ܓܠܕܐ، ܠܐ ܒܥܝܚ ܕܝܪܚ. ܒܬ ܐܙܠܚ ܩܕܡ. 14. Exodus 14:21 through 25. ܡܢܝ ܠܐ ܝܠܗ ܩܪܝܐ ܩܪܐ ܩܐ ܕܝܢ. English، عربي، ܣܘܪܬ، ܦܩܕ ܚܬܝ. وبسط موسى يده فوق البحر، فأرسل الرب طوال تلك الليلة ريحا شرقية قوية ردت البحر إلى الوراء، وحولته إلى يابسة. وهكذا انشق البحر، فاجتاز الإسرائيليون في وسط البحر على أرض يابسة، فكانت الماء بمثابة سورين عن يمينهم وعن يسارهم، ولحق بهم المصريون ودخلوا وراءهم إلى وسط البحر بجميع خيل فرعون ومركباته وفرسانه. وقبل طلوع الصباح أشرف الرب في عمود النار والسحاب على عسكر المصريين وأربكهم، فجعل عجلات مركباتهم تتخلع، فطفقوا يجرونها بمشقة، حتى قال المصريون: لنهرب من الإسرائيليين، لأن الرب يحارب عنهم ضدنا. ܐܡܝܢ. ܪܒܐ ܨܦܝܝ ܩܪܝܐ ܠܘܟ. ܣܘܪܬ؟ ܦܩܕ. ܘܦܫܛ ܠܗ ܡܘܫܐ ܐܝܕܗ ܥܠ ܝܡܐ، ܘܝܘܒܠ ܠܗ ܡܪܝܐ ܠܝܡܐ ܛܘܚܐ ܚܝܠܢܐ ܕܡܕܢܚܐ ܟܠܗ ܗܘ ܠܝܠܐ، ܘܥܒܕ ܠܗ ܝܡܐ ܒܪܙܐ، ܘܦܝܫ ܠܗܘܢ ܟܠܝܐ ܡܝ̈ܐ، ܘܥܒܝܪܗܘܢ ܒܢܝ̈ ܝܣܪܝܠ ܓܘ ܕܝܡܐ ܒܪܙܐ، ܘܡܝ̈ܐ ܐܠܗ ܫܘܪܐ ܗܘܘ، ܘܡܢ ܝܡܝܢܝܗܝ ܡܢ ܝܡܝܢܝܗܝ. ܡܢ ܝܡܝܢܝܗܝ ܘܡܢ ܣܡܠܝܗܝ، ܘܢܦܠ ܠܗܘܢ ܒܬܪܗ ܡܨܪ̈ܝܐ، ܘܐܬܐ ܠܗܘܢ ܒܬܪܗ ܟܠܗ ܣܘܣܘ̈ܬܐ ܕܦܪܥܘܢ، ܟܪܣܟܘ ܘܪܟܒܘ، ܠܓܘܐ ܕܝܡܐ، ܗܘܐ ܠܗ ܒܒܕܠܐ. ܒܒܕܠܐ ܕܡܒܪܝܫܐ، ܘܚܪܗ ܡܪܝܐ ܠܐܘܪܙܐ ܕܡܨܪ̈ܝܐ ܣܛܘܢܐ ܕܢܘܪܐ ܕܥܢܢܐ، ܘܫܪܫ ܠܗ ܠܐܘܪܙܐ ܕܡܨܪ̈ܝܐ، ܘܦܘܠܛ ܠܗ ܠܟܪܚܐ ܕܟܪܣܟܘ، ܘܥܒܕ ܠܗ ܛܪܝܒܐ ܘܝܩܘܪܘܬܐ، ܘܐܡܝܪܗ ܡܨܪ̈ܝܐ، ܥܪܩܚ ܡܢ ܩܡ ܝܣܪܝܠ، ܣܒܒ ܡܪܝܐ ܒܦܠܫܐ ܝܠܗ ܩܬܝܗܝ ܡܨܪ̈ܝܐ. ܒܣܡܐ ܓܢܟܝ. ܡܢܝ ܒܩܪܝܐ ܠܗ ܒEnglish؟ ܢܗܪܝܢ؟ I'm sorry, can you repeat the It is 14 ܒܬܝ. ܡܢ 21 through 25. And Moses stretched out his hand over the sea, and the Lord caused the sea to go back by a strong east wind all that night, and made the sea dry land, and the waters were divided. And the children of Israel went into the midst of the sea upon the dry ground, and the waters were a hand wall unto them on their right hand and on their left. And the Egyptians pursued and went in after them to the midst of the sea, even the Pharaoh's horses, even the chariots, and his horsemen. And it, till 25? Yeah. Okay. And it came to pass that in the morning watch the Lord looked unto the host of the Egyptians through the pillar of the fire and of the cloud, and troubled the host of the Egyptians, and took off their chariot wheels, that they drave them heavily, so that the Egyptians said, "Let us flee from the face of Israel, for the Lord fighteth for them against the Egyptians." ܪܒܐ ܨܦܝܝ. ܣܒܒ ܕܡܪܝܐ ܒܦܠܫܐ ܝܠܗ ܩܬܝܗܝ ܒܡܨܪ̈ܝܐ. ܡܘ ܐܡܝܪܗ ܩܐ ܡܘܫܐ؟ ܐܡܝܪܗ ܠܐ ܐܚܬܘܢ ܦܠܫܬ، ܐܚܬܘܢ ܫܬܘܩܘܢ، ܐܠܗܐ ܒܬ ܦܪܫ ܩܐܠܘܟܘܢ. ܘܠܐܟܐ ܡܨܪ̈ܝܐ ܝܢܐ ܒܚܙܝܐ ܗܘ ܡܢܕܝ. ܐܝܢܐ ܚܙܝܡܘܢ، ܩܕܡܝܬܐ ܐܠܗܐ ܩܡ ܦܬܚ ܠܗ ܩܐܠܗ ܝܡܐ. ܩܡ ܡܣܩ ܠܗ ܡܢ ܝܡܝܢܐ ܫܘܪܐ ܘܡܢ ܣܡܠܐ ܫܘܪܐ. ܝܥܢܝ ܗܘܐ ܠܗ ܝܘܕܐ ܡܢ ܕܐܝܐ ܦܬܐ ܘܡܢ ܕܐܝܐ ܦܬܐ ܒܝܬ ܡܝܐ. ܐܢ ܐܣܩܚ ܒܛܝܪܐ، ܝܢ ܚܕ building ܪܡܬܐ ܘܚܙܚ ܡܢ ܠܥܠ، ܡܘ ܒܚܙܚ؟ ܒܚܙܚ ܨܠܝܒܐ. ܒܚܙܚ ܨܠܝܒܐ، ܐܝܢܐ ܓܘ ܦܠܓܐ ܕܝܡܐ. ܦܬܝܚܬܐ ܝܡܐ ܘܨܠܝܒܐ، ܦܬܝܚܘ ܐܝܕܬ̈ܐ ܘܒܪܢܫܐ ܦܠܛܐ ܡܢ ܕܐܝܐ ܦܬܐ ܠܕܐܝܘ ܦܬܐ. ܐܝܢܐ ܒܚܙܝܐ ܝܘܚ ܠܐܟܐ ܡܘܕܝ ܝܠܗ ܗܘܝܐ. ܒܐܬܝܐ ܝܢܐ ܡܨܪ̈ܝܐ، ܡܛܝܐ ܝܢܐ ܥܠܘܗ ܓܘ ܝܡܐ، ܡܛܝܐ ܝܢܐ ܥܠܘܗ. ܐܝܢܐ ܐܠܗܐ ܡܘܕܝ ܝܠܗ ܥܒܕܐ ܩܕ ܡܪܩܠ ܠܗܘܢ؟ ܒܐܡܪܐ ܬܝܪ̈ܘܗ ܟܠܗ ܦܠܘܛܐ ܝܠܗ ܡܢ ܫܘܦܗ، ܬܝܪ̈ܐ ܦܠܛܐ ܝܢܐ، ܦܝܫܐ ܝܠܗ ܗܘ ܦܪܙܠܐ ܩܡܘ؟ ܩܕ ܗܘܝܐ ܝܩܘܪܬܐ ܐܚܪܢܐ ܠܐ ܡܨܝܐ ܥܪܒܢܐ ܐܙܠ ܒܕܗܘ ܚܝܠܐ. ܒܕ ܗܘܝܐ ܐܕܝܘܡ ܝܘܡܐ ܪܒܐ ܬܝܪ̈ܐ ܐܠܗܐ ܐܝܡܐ ܟܠܝ ܠܗܘܢ ܕܣܛܢܐ ܩܕ ܗܘܝ ܝܩܘܪ̈ܐ ܠܐ ܡܛܝ ܠܘܟܘܢ. ܣܒܒ ܒܥܐ ܡܛܝ ܠܢ ܣܛܢܐ. ܠܡܘܕܝ؟ ܒܥܐ ܡܛܐ ܥܒܪ ܐܝܟܐ ܐܡܝܪܢ ܒܝܠ ܕܐܢܐ ܬܪܝ ܢܬܝܬ̈ܐ. ܠܐ ܒܥܐ ܣܛܢܐ ܒܝܬܢ، ܠܐ ܒܥܐ ܓܙܕܢܢ، ܠܐ ܒܥܐ ܐܛܢܒܝܠܢ، ܠܐ ܒܥܐ ܝܠܢ، ܒܥܐ ܥܒܪ ܓܘ ܦܠܓܐ ܕܐܢܐ ܬܪܝ ܢܬܝܬ̈ܐ. ܩܡܘ؟ ܣܒܒ ܗܪ ܥܒܝܪܗ ܬܡܐ ܟܠ ܡܢܕܝ ܕܝܠܗ ܕܝܢ ܕܝܗ. ܐܚܪܢܐ ܐܝܠܢ ܬܐ ܒܟܝܦܗ ܦܠܚ. ܩܐ ܒܘܬ ܗܕܟ ܪܒܐ ܐܢܫ̈ܐ ܐܢܐ ܡܢܕܝܢ̈ܐ ܕܝܢܐ ܥܒܕܘ، ܐܢܐ ܕܝܢܐ ܒܩܛܠܐ ܚܕܟܡܐ ܡܢܗ ܪܚܩܐ ܡܢܘܟܘܢ ܐܢܫ̈ܐ ܕܒܝܬܐ ܘܒܩܛܠܐ ܓܢܗ. ܩܡܘ؟ ܣܒܒ ܐܝܡܢ ܣܛܢܐ ܥܒܝܪܗ ܓܘ ܬܚܡܢܬܗ ܘܩܡ ܩܢܝ ܠܗ ܪܘܚܗ، ܐܝܠܢ ܬܐ ܦܪܩܐ ܝܠܗ ܟܠ ܡܢܕܝ ܕܝܗ ܝܠܗ، ܡܘܕܝ ܕܐܡܪ ܩܐ ܕܗܘ ܐܢܫܐ ܒܬ ܥܒܕ. ܡܢܝ ܕܝܠܗ ܗܘ ܒܪܢܫܐ. ܗܝܓܗ ܩܐ ܒܘܬ ܗܕܟ ܐܠܗܐ ܝܗܘܐ ܒܢܛܪܢ ܡܢ ܕܗܘ ܡܢܕܝ، ܝܗܘܐ ܒܫܒܩܐ ܩܕ ܗܡܫܐ ܗܘܝ ܠܗ، ܠܐ ܗܘܝܐ ܣܢܝܐ ܩܐ ܣܛܢܐ ܩܕ ܡܛܝ ܠܗ، ܗܘܝܐ ܙܚܡܬ ܐܠܗ. ܩܐ ܒܘܬ ܗܕܟ ܗܡܫܐ ܝܗܘܝ ܡܠܐܟ̈ܐ ܡܪܙܢܢ̈ܐ ܩܕ ܠܐ ܡܨܐ ܣܛܢܐ ܡܛܝ ܠܗ. ܣܒܒ ܒܐܡܪܐ ܣܛܢܐ ܝܠܗ ܡܐܟ ܡܘܕܝ ܐܡܪܢ؟ ܐܪܝܐ ܓܪܓܡܢܐ، ܒܚܕܪܐ ܡܪܙܢܢܐ ܩܕ ܚܙܐ ܩܐ ܡܢܝ ܡܨܐ ܒܠܥ. ܗܝܓܗ ܩܕ ܠܐ ܡܛܐ ܐܠܢ ܘܒܠܥ ܠܢ، ܩܕ ܠܐ ܡܛܐ ܠܕܗܘ ܒܪܢܫܐ ܕܐܠܗܐ ܒܥܐ ܠܗ، ܟܐ ܡܪܩܠ ܠܗ ܩܐ ܣܛܢܐ ܐܘܪ̈ܚܬܐ ܦܨܠܐ ܦܨܠܐ. ܚܙܝܡܘܢ ܠܐܟܐ ܕܐܟܝ ܝܠܗ ܡܪܩܘܠܐ ܩܐ ܒܢܝ̈ ܝܣܪܝܠ. ܣܒܒ ܐܚܢܢ ܒܕ ܐܬܚ ܚܙܚ ܚܪܬܐ ܕܚܪܬܐ، ܚܪܬܐ ܕܚܪܬܐ، ܗܪ ܗܕܟܐ ܒܬ ܗܘܝܐ ܕܘܢܝܐ، ܡܢܕܪܫ ܒܬ ܕܥܪܚ ܓܘ ܕܐܢܐ ܦܠܫ̈ܐ، ܡܢܕܪܫ ܒܬ ܕܥܪܚ ܓܘ ܕܐܘܐ ܫܓܘܫܝܐ، ܐܝܡܢ ܕܡܛܚ ܓܘ ܓܠܝܢܐ. ܗܪ ܗܘ ܫܓܘܫܝܐ ܕܐܬܐ ܠܗ ܒܢܝ̈ ܝܣܪܝܠ، ܒܬ ܐܬܐ ܡܢܕܪܫ ܠܐܪܥܐ. ܒܬ ܦܨܠܐ ܐܘܪ̈ܚܬܐ ܦܨܠܐ ܦܨܠܐ، ܘܒܬ ܐܬܚ ܚܙܚ ܓܘ ܕܗܝ 15 ܒܚܝܠܐ ܕܐܠܗܐ ܒܬܪ ܡܢܗ، ܕܐܟܝ ܡܕܒܩܚ ܠܗ ܡܢ ܓܠܝܢܐ. ܡܘܕܝ ܝܠܗ ܒܪܝܐ ܓܘ ܓܠܝܢܐ، ܗܪ ܗܘ ܡܢܕܝ ܝܠܗ ܒܪܝܐ ܓܘ ܚܝܘܬܢ ܕܐܕܝܘܡ، ܒܬ ܡܟܡܠ ܕܗܘܐ ܓܘܪܐ ܘܒܘܫ ܓܘܪܐ ܘܒܘܫ ܓܘܪܐ، ܘܗܡܫܐ ܒܬ ܐܡܪܚ ܛܘܒܐ ܕܠܐ ܝܘܚ ܬܡܐ ܗܘ ܝܘܡܐ ܕܒܪܝ ܐܢܐ ܡܢܕܝܢ̈ܐ. ܟܠ ܚܕ ܒܪܢܫܐ ܝܐܡܪ ܗܘ ܡܢܕܝ. ܗܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܝܗܘܕܝ̈ܐ ܐܠܗܐ ܒܥܐ ܦܪܩ ܠܗܘܢ. ܐܙܠܚ ܠܐܠܦ ܩܘܪ̈ܢܬܝܐ. ܣܒܒ ܗܡܙܡܚ ܚܕܟܡܐ ܒܘܫ ܙܘܕܐ ܒܘܫ ܓܪܓܐ ܕ22، ܘܐܡܝܪܗܘܢ ܘܥܒܝܪܗܘܢ ܒܢܝ̈ ܝܣܪܝܠ ܓܘ ܕܝܡܐ ܒܒܪܙܐ ܘܡܝܐ ܐܠܗ ܫܘܪܐ ܝܗܘܐ ܡܢ ܝܡܝܢܐ ܘܡܢ ܣܡܠܐ. ܠܐ ܡܢܫܝܚ ܡܘܕܝ ܗܘܝܐ، ܥܢܢܐ ܝܗܘܐ ܒܐܬܝܐ ܡܢܗ ܡܢܗ. ܒܬܟܪܝܬܘܢ؟ ܝܗܘܐ ܪܘܚܐ ܕܩܘܕܫܐ ܡܢܗ ܡܢܗ. ܐܙܠܚ ܠܐܠܦ ܩܘܪ̈ܢܬܝܐ، First Corinthians 10. ܩܐ ܩܪܝ ܠܗ ܩܐܠܢ ܡܢ 1 ܗܠ 6، 1 through 6 ܩܪܚ. First Corinthians 10. chapter 10، ܡܢ 1 through 6. Oh, chapter 10. First Corinthians 10، ܐܠܦ ܩܘܪ̈ܢܬܝܐ 10، ܡܢ ܓܪܓܐ ܩܕܡܝܐ ܗܠ ܓܪܓܐ ܕ6، ܐܢ ܙܚܡܬ ܠܐ ܗܘܝܐ. فإني لا أريد أن يخفى عليكم أيها الأخوة أن آباءنا كانوا كلهم تحت السحابة، واجتازوا كلهم في البحر، فتعمدوا كلهم اتباعا لموسى في السحابة وفي البحر، وأكلوا كلهم طعاما واحدا له رمز روحي، وشربوا كلهم شرابا واحدا له رمز روحي، إذ شربوا من صخرة روحية تبعتهم، وقد كانت هذه الصخرة هي المسيح. ومع ذلك فإن الله لم يرتض بأكثرهم، إذ طرحوا قتلى في الصحراء. وإنما حدثت هذه الأمور لتكون مثالا لنا حتى لا نشتهي أمورا شريرة كما اشتهى أولئك. ܐܡܝܢ. ܡܢ ܩܪܝ ܠܗ ܩܐܠܢ ܒܣܘܪܬ، ܩܐ ܓܘܙܦܝܢ؟ ܗܠ 6. ܣܒܒ ܒܥܝܢ ܕܝܕܥܝܬܘܢ ܐܚܘܢܘ̈ܬܝ، ܕܐܒܗ̈ܬܢ ܟܠܗ ܬܚܘܬ ܥܢܢܐ ܗܘܐ ܠܗܘܢ، ܘܟܠܗ ܡܢ ܓܘ ܝܡܐ ܥܒܪ ܠܗܘܢ، ܘܟܠܗ ܠܡܘܫܐ ܥܡܕ ܠܗܘܢ ܒܥܢܢܐ ܘܒܝܡܐ، ܘܟܠܗ ܗܪ ܚܕ ܡܐܟܘܠܬܐ ܪܘܚܢܝܬܐ ܐܟܠ ܠܗܘܢ، ܘܟܠܗ ܗܪ ܚܕ ܫܬܝܐ ܪܘܚܢܝܬܐ ܫܬܐ ܠܗܘܢ. ܣܒܒ ܫܬܐ ܠܗܘܢ ܡܢ ܟܐܦܐ ܕܪܘܚܐ ܕܐܬܐ ܠܗ ܒܬܪܝܗܝ، ܘܗܘ ܟܐܦܐ ܡܫܝܚܐ ܝܗܘܐ. ܐܡܝܢ. ܐܝܢܐ ܒܪܒܐ ܡܢܝܗܝ ܠܐ ܒܣܡ ܠܗ ܠܐܠܗܐ، ܣܒܒ ܦܝܫ ܠܗܘܢ ܡܘܢܦܠܐ ܓܘ ܒܪܝܐ. ܐܝܢܐ ܐܢܝ ܗܘܐ ܠܗܘܢ ܛܘܦܣܐ ܐܠܢ، ܕܠܐ ܗܘܚ ܫܗܘܬܐ ܠܒܝܫܬ̈ܐ، ܕܐܟܝ ܕܐܢܝ ܫܘܗܬ ܠܗܘܢ. ܐܡܝܢ. ܐܘܦ ܠܐ ܗܘܝܬܘܢ ܣܓܕܢ̈ܐ ܕܨܢܡ̈ܐ، ܕܐܟܝ ܕܐܘܦ ܡܢܝܗܝ ܗܘܐ ܠܗܘܢ. ܪܒܐ. ܡܢ ܩܪܝ ܠܗ ܒEnglish؟ I will. Go. Moreover, brethren, I want you to know that our fathers were all under a cloud, and all passed through the sea, and all were baptized by Moses, both in the cloud and in the sea, and all ate the same spiritual food, and all drank the same spiritual drink, for they drank of that spiritual rock that followed them, and that rock was Christ. But with many of them God was not well pleased, for they were smitten in the wilderness. But they became an example to us, so we should not covet evil things as they did covet. ܐܡܝܢ. ܪܒܐ ܨܦܝܝ. ܡܘܕܝ ܝܠܗ ܡܕܘܝܢ ܠܐܟܐ؟ ܒܐܡܪܐ ܟܠܗ ܦܝܫ ܠܗܘܢ ܥܡܝܕܐ ܥܡ ܡܘܫܐ. ܣܒܒ ܐܝܡܢ ܕܝܗܘܐ ܦܪܚܐ ܝܡܐ ܠܕܗܝ ܦܬܐ ܐܚܪܬܐ، ܐܝܬ ܗܘܐ ܒܪܝܫܗ ܪܘܚܐ ܕܩܘܕܫܐ ܥܢܢܐ، ܒܚܙܝܐ ܝܬܘܢ؟ ܘܐܝܡܢ ܕܝܢܐ ܦܠܛܐ، ܒܚܙܝܐ ܝܘܚ ܩܕ ܐܘܦ ܡܪܢ ܡܢܗ ܗܘܐ ܟܐܦܐ ܕܝܗܘܐ ܝܗܒܠܗ ܡܝܐ، ܠܐ؟ ܡܝܐ ܕܚܝ̈ܐ ܕܝܠܗ ܗܡܙܘܡܐ ܡܪܢ ܒܣܗ. ܗܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܗܪ ܗܘ ܡܢܕܝ ܚܪܬܐ ܕܚܪܬܐ ܗܘܝܐ ܝܠܗ ܐܘܦ ܓܘ ܒܪܢܫܐ ܕܝܢ. ܟܡܐ ܝܠܗ ܙܩܝܦܐ ܕܡܪܢ ܩܐ ܕܝܢ ܓܘܪܐ، ܟܡܐ ܝܠܗ ܚܝܠܢܐ، ܟܡܐ ܝܘܚ ܒܩܒܠܐ، ܝܗܘܐ ܗܪ ܗܝ ܦܠܛܬܐ ܕܝܗܘܕܝ̈ܐ ܡܢ ܓܘ ܝܡܐ. ܗܪ ܗܘ ܙܩܝܦܐ ܝܗܘܐ. ܗܪ ܡܪܢ ܩܡ ܦܠܛ ܠܗܘܢ ܒܕܗܝ ܐܘܪܚܐ. ܐܘܦ ܩܐ ܕܝܢ ܦܘܠܛ ܠܗ ܡܢ ܩܘܠܘܬܐ، ܐܢܝ ܩܡ ܦܠܛ ܠܗܘܢ ܡܢ ܩܘܠܘܬܐ ܕܡܨܪ̈ܝܐ، ܐܝܢܐ ܗܝ ܩܘܠܘܬܐ ܒܘܫ ܓܘܪܬܐ ܡܘܕܝ ܝܗܘܐ؟ ܝܗܘܐ ܩܘܠܘܬܐ ܩܕ ܣܛܢܐ، ܐܝܟ ܕܐܚܢܢ ܦܝܫܐ ܩܘܠܐ ܩܐܠܗ. So ܗܘ ܙܩܝܦܐ ܕܡܪܢ، ܟܡܐ ܕܬܟܠܚ ܠܗ، ܓܪܓ ܠܐ ܥܒܕܚ ܚܛܝܬܐ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܓܪܓ ܝܠܦܚ ܡܢ ܕܐܢܐ ܡܢܕܝܢ̈ܐ، ܩܕ ܪܚܩܢܚ ܡܢ ܫܗܘܬܝܬ̈ܐ ܕܦܓܪܐ. ܐܝܢܐ ܡܢܕܪܫ ܒܪܢܫܐ ܒܕܪܐ ܝܠܗ ܫܗܘܬܝܬ̈ܐ ܕܦܓܪܐ. ܡܢܕܪܫ ܡܢܫܘܝܐ ܝܠܗ ܒܣ ܙܩܝܦܐ ܕܡܪܢ. ܚܙܝܡܘܢ ܩܐ ܚܕ ܐܪܦܦܐ، ܐܢ ܡܢܫܝܚ ܙܩܝܦܐ ܕܡܪܢ، ܩܐ ܚܕ ܐܪܦܦܐ ܡܝܬܚ ܚܘܙܕܓܐ ܕܫܢ̈ܐ ܠܦܓܪܢ. ܩܡܘܕܝ؟ ܣܒܒ ܡܢܕܪܫ ܬܝܒܘܬܐ ܐܡܝܪܢ ܪܒܐ ܝܠܗ ܙܚܡܬ ܬܝܒܘܬܐ، ܐܢ ܩܕܡܝܬܐ ܥܒܕܬ ܬܝܒܘܬܐ، ܝܥܢܝ if you repent the first time and you go back and sin again، ܡܘܕܝ ܐܡܝܪܢ؟ ܐܡܝܪܢ ܥܒܪ̈ܝܐ 6:4. ܐܡܝܪܢ Hebrews 6:4. ܩܡܘܕܝ؟ ܣܒܒ ܠܐ ܡܨܚ ܚܕܐ ܓܗܐ ܐܚܪܬܐ ܦܝܫܚ ܩܘܒܠܐ ܒܝܬ ܐܠܗܐ ܒܕܗܝ ܐܘܪܚܐ ܕܦܝܫ ܠܢ ܩܘܒܠܐ ܓܗܐ ܩܕܡܝܬܐ. ܡܘܕܝ ܝܠܗ ܒܐܡܪܐ ܫܡܝܪܢ؟ ܒܐܡܪܐ ܝܠܗ ܡܚܕܘ ܟܠܒܐ ܕܡܕܥܪ ܘܕܥܪ ܐܟܠ ܡܕܥܪܬܗ. ܘܡܚܕܘ ܗܢܐ ܙܘܪܐ. ܙܘܪܐ ܕܥܪ ܚܠܝ ܠܗ ܘܡܢܕܪܫ ܐܙܠ ܗܘ ܓܘ ܛܝܢܐ. ܠܐ ܝܠܗ ܗܕܟ؟ So ܩܐ ܒܘܬ ܗܕܟ ܠܐ ܗܘܝܐ ܕܥܪܚ ܠܚܛܝܬܐ، ܐܝܢܐ ܝܗܘܕܝ̈ܐ ܕܥܪܗ. ܝܗܘܕܝ̈ܐ ܕܥܪܗ ܡܢ ܚܒܪܐ ܕܐܠܗܐ. ܚܙܝܡܘܢ ܟܠܗ ܗܝ ܥܓܒܘܬܐ ܕܐܠܗܐ ܥܒܝܕܐ ܠܗ ܩܡ ܐܝܠܝ. ܚܙܝܡܘܢ ܐܝܐ ܝܠܗ ܗܘ ܡܢܕܝ ܕܒܪܢܫܐ ܠܐ ܝܠܗ ܦܪܡܘܝܐ. ܙܚܡܬ ܝܠܗ ܐܢ ܩܐ ܚܕ ܐܢܫܐ ܩܡ ܥܝܢ̈ܐ ܩܡ ܚܙܐ ܠܗ ܟܠ ܡܢܕܝ ܘܠܐ ܝܠܗ ܗܡܘܢܐ، ܗܡ ܡܘܕܝ ܓܪܓ ܐܠܗܐ ܥܒܕ ܒܝܗ ܝܐ ܪܒ؟ ܡܘܕܝ ܓܪܓ ܥܒܕ ܐܠܗܐ ܩܐܠܢ ܩܕ ܗܡܢܚ؟ ܓܘ ܡܘܕܝ ܚܛܝܬܐ ܝܘܚ ܗܘܐ، ܐܝܟܐ ܝܘܚ ܗܘܐ، ܕܐܟܝ ܦܝܫܚ ܗܘܐ ܬܠܝܩܐ ܡܐܟ ܕܗܘ ܒܪܘܢܐ ܐܣܘܛܐ، ܕܐܟܝ ܝܘܚ ܗܘܐ ܒܚܝܐ ܡܐܟ ܚܙܘܪ̈ܐ، ܘܕܐܟܝ ܐܠܗܐ ܩܡ ܡܝܬܐ ܠܢ، ܩܡ ܦܠܛ ܠܢ ܚܕܐ ܓܗܐ ܐܚܪܬܐ ܠܦܬܐ. ܟܠ ܐܢܝ ܡܢܫܝܚ ܠܗ، ܠܐ ܝܠܗ ܚܙܝܬܐ. ܕܐܟܝ ܐܢܫܐ ܡܢܫܝ ܠܗ ܚܕ ܡܢܕܝ ܕܝܠܗ ܚܙܝܐ؟ ܚܝܢ ܕܐܟܝ ܗܘܐ ܘܕܐܟܝ ܗܘܐ ܠܗ. ܗܝܟ ܚܕ ܐܢܫܐ ܠܐ ܡܨܐ ܡܪܘܢܐ ܝܕܥ ܐܡܪ ܐܢܐ ܠܐ ܝܘܢ ܚܛܝܐ، ܗܝܟ ܚܕ ܐܢܫܐ ܠܐ ܡܨܐ ܡܪܘܢܐ ܝܕܥ ܐܡܪ ܠܐ ܝܘܢ ܕܘܓܠܐ، ܣܒܒ ܪܝܬܐ ܕܓܘܠܐ ܝܠܗ. So ܒܚܙܝܐ ܝܘܚ ܒܪܢܫܐ ܓܘ ܡܘܕܝ ܚܛܝܬܐ ܝܘܚ ܗܘܐ، ܘܐܬܐ ܠܗ ܡܪܢ ܟܠܗ ܩܡ ܫܩܠ ܠܗ ܠܙܩܝܦܐ. ܟܠܗ. ܐܕܝܘܡ ܝܘܡܐ ܡܘܕܝ ܝܠܗ ܒܪܝܐ ܠܒܪܢܫܐ؟ ܡܘ ܐܡܪܗ؟ ܐܡܪܐ ܝܠܗ ܡܪܢ ܪܘܚܐ، ܓܢܐ، ܒܥܝܐ، ܐܝܢܐ ܦܓܪܐ ܙܒܘܢ ܝܠܗ، ܠܐ؟ ܠܐ ܝܠܗ ܗܕܟ؟ ܩܐ ܒܘܬ ܗܕܟ ܓܢܐ ܝܠܗ ܪܘܚܐ، ܡܘ ܒܥܝܐ؟ ܒܥܝܐ ܗܡܙܡܢ ܕܐܠܗܐ، ܒܥܝܐ ܐܬܝܐ ܠܥܕܬܐ، ܒܥܝܐ ܡܫܡܥ ܚܒܪ̈ܢܐ ܕܡܪܢ، ܐܝܢܐ ܦܓܪܐ ܡܘ ܝܠܗ ܐܡܪܐ؟ ܩܝܡ ܐܙܠ ܛܥܢ ܩܘܡܐ. ܐܡܪܐ ܝܠܗ ܩܐ ܐܙܠ ܫܬܐ ܫܬܝܬܐ. ܩܝܡ ܐܙܠ ܐܬܘܢ ܓܘ ܫܝܚܢܐ. ܡܫܡܥܢ ܠܗܡܙܡܝܬ̈ܐ ܐܢ ܒܘܫ ܚܪܒܐ ܓܘ ܕܘܢܝܐ، ܕܒܪܢܫܐ ܠܐ ܝܠܗ ܫܡܝܥܐ ܓܘ ܚܝ̈ܐ، ܢܬܐ ܠܐ ܩܒܠܐ ܠܗ. ܒܝܕܥܝܐ؟ ܝܥܢܝ ܒܪܢܫܐ ܓܘ ܩܡܘ؟ ܣܒܒ ܦܓܪܐ ܗܕܟܐ ܒܥܝܐ، ܒܥܝܐ ܡܢܕܝܢ̈ܐ ܕܐܪܥܐ. ܒܥܝܐ ܡܢܕܝܢ̈ܐ ܕܐܪܥܐ. ܗܝܓܗ ܩܐ ܒܘܬ ܗܕܟ، ܐܢ ܠܐ ܚܝܚ ܒܘܬ ܪܘܚܐ، ܐܢ ܠܐ ܚܝܚ ܒܘܬ ܪܘܚܐ، ܐܡܪܐ ܝܠܗ ܐܘܦ ܐܚܢܢ ܗܫܝܪ ܗܘܝܬܘܢ. ܠܐ ܕܥܪܝܬܘܢ ܡܢܕܪܫ ܒܚܝܐ ܒܘܬ ܦܓܪܘܟܘܢ. ܣܒܒ ܐܚܢܢ ܓܪܓ ܝܠܦܚ ܐܡܪܐ ܡܢ ܕܐܢܐ ܡܢܕܝܢ̈ܐ ܦܘܠܘܣ ܫܠܝܚܐ. ܐܡܪܐ ܓܪܓ ܝܠܦܚ ܡܢ ܕܐܢܐ ܡܢܕܝܢ̈ܐ. ܗܪ ܗܘ ܨܠܝܒܐ ܝܠܗ ܕܡܪܢ ܕܩܡ ܦܪܩ ܠܢ. ܗܪ ܗܝ ܡܥܡܘܕܝܬܐ ܝܠܗ ܕܫܩܝܠܐ ܠܢ. ܐܘܦ ܐܚܢܢ ܦܝܫ ܠܢ ܥܡܝܕܐ. ܗܪ ܗܘ ܡܪܢ ܝܠܗ ܕܝܠܗ ܝܗܒܠܢ ܡܝ̈ܐ ܕܚܝ̈ܐ. ܟܠ ܡܢܕܝ ܩܡ ܫܩܠ ܠܗ، ܩܡ ܡܚܝ ܠܗ ܙܩܝܦܐ ܩܐ ܒܘܬ ܕܝܢ. ܡܘ ܐܡܝܪܗ؟ ܐܡܪܐ ܩܡ ܚܫܒܢܐ ܠܗ ܥܡ ܥܘܠܐ، ܝܥܢܝ ܦܝܫ ܠܗ ܚܘܫܒܢܐ ܡܚܝܐ ܕܐܠܗܐ. ܦܝܫ ܠܗ ܚܘܫܒܢܐ ܡܚܝܐ ܕܐܠܗܐ. ܝܥܢܝ ܒܪܢܫܐ ܙܐ ܟܡܐ ܒܠܒܪܐ، ܩܕ ܐܢ ܚܙܝ ܗܘܐ ܚܕ ܐܢܫܐ ܡܪܥܐ، ܝܐܡܪܝ ܗܘܐ ܐܘܐ ܝܢܐ ܚܛܝܐ. ܝܢ ܐܘܢ ܝܠܗ ܚܛܝܐ. ܐܝܢܐ ܡܫܝܚܐ ܩܡ ܡܚܙܐ ܠܢ ܠܐ. ܚܠܝܛܐ ܝܬܘܢ. ܐܘܐ ܝܠܗ ܓܘܪܒܐ ܩܐܠܘܟܘܢ. ܐܘܐ ܝܠܗ ܙܩܝܦܐ. ܡܘ ܒܓܘܒܬ؟ ܐܝܢܝ ܝܠܗ test ܩܐܠܘܟ. ܡܛܝܐ ܟܣ ܐܠܗܐ. ܡܘ ܒܬܚܡܢܬ ܒܣ ܕܗܘ ܐܢܫܐ ܕܝܠܗ ܡܪܥܐ، ܝܢ ܕܝܠܗ ܣܩܛ، ܕܐܡܪܬ، ܐܗܐ، ܐܘܐ ܚܛܝ ܠܗ، ܗܪ ܝܕܥܢ ܕܡܛܝܐ ܝܠܗ ܟܣ ܐܠܗܐ، ܡܢܕܪܫ ܛܘܛ ܛܘܛ سجل ܠܘܟ. ܡܢܕܪܫ ܓܠܛ ܠܘܟ. ܩܡܘ؟ ܣܒܒ ܠܐ ܝܘܬ ܦܘܪܡܝܐ ܡܫܝܚܐ. ܝܠܗ ܣܚܣܝܬܐ، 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 ܣܚܣܝܬܐ. ܟܘܡ ܓܘܒܬ، ܡܛܝܐ ܟܣ ܐܠܗܐ. ܟܡܐ ܒܫܩܠܬ، ܐܝܕܢ ܬܦܝܛܬ ܟܡܐ ܕܩܘܪܒܐ ܟܣ ܐܠܗܐ. ܝܥܢܝ ܡܘ ܣܚܣܝܬܐ؟ ܝܥܢܝ test، ܝܥܢܝ امتحان. امتحان ܝܠܗ ܩܐ ܕܝܢ. ܗܡܫܐ ܟܠ ܡܢܕܝ ܕܚܙܝܬܘܢ ܓܘ ܚܝܘܟܘܢ ܝܠܗ ܐܠܥܙܪ. ܐܠܥܙܪ ܩܡ ܡܬܝ ܠܗ ܩܡ ܬܪܥܐ ܕܗܘ ܐܢܫܐ ܙܢܓܝܢ. ܩܡܘ؟ ܩܕ ܚܙܝ ܗܘܐ ܘܗܡܢ ܗܘܐ. ܩܡܘ ܩܡ ܡܬܝ ܠܗ ܫܡܐ ܐܠܥܙܪ؟ ܩܡܘ ܩܡ ܡܬܝ ܠܗ ܫܡܐ ܐܠܥܙܪ؟ ܝܥܢܝ ܡܘܕܝ؟ ܝܥܢܝ ܫܦܩܬ ܕܐܠܗܐ. ܐܝܢܐ ܚܙܝܡܘܢ ܩܐ ܕܗܘ ܙܢܓܝܢ ܠܐ ܝܗܒ ܠܗ ܫܡܐ. ܩܡܘ؟ ܣܒܒ ܡܠܝܐ ܝܢܐ ܡܚܕܝܐ ܠܐܪܥܐ. ܟܠܗ ܚܕ ܫܡܐ ܐܝܬ ܠܗ. ܐܝܢܐ ܒܢܘܢ̈ܐ ܒܝܫܐ. ܐܝܢܐ ܚܙܝ، ܟܡܐ ܝܠܗ ܝܗܒܠܗ ܐܠܗܐ chance، ܟܡܐ ܝܠܗ ܝܗܒܠܗ ܐܠܗܐ ܥܕܢܐ، ܩܕ ܐܢ ܫܩܠ ܗܘܐ ܚܕ ܓܘܠܐ ܡܬܝ ܗܘܐ ܠܕܗܘ ܐܠܥܙܪ. ܐܕܝܘܡ ܐܠܥܙܪ ܝܗܘܐ ܓܘ ܫܘܠܢ، ܝܗܘܐ ܩܡ ܬܪܥܐ ܕܒܝܬܢ، ܝܗܘܐ ܬܠܝܦܘܢ ܡܢܢ، ܝܗܘܐ ܓܘ ܐܘܪܚܢ، ܓܘ ܐܬܢܒܝܠܢ، ܝܗܘܐ ܡܢܢ. ܐܚܟܝ ܩܕ ܚܙܚ ܠܗ، ܩܕ ܦܬܚܚ ܥܝܢܢ. ܩܡܘ؟ ܡܘܕܝ ܐܠܗܐ ܒܥܝܐ ܠܢ؟ ܩܕ ܦܝܫܚ ܦܘܚܠܐ، ܩܕ ܕܥܪܚ ܚܕܐ ܓܗܐ ܐܚܪܬܐ، ܘܟܠ ܡܢܕܝ ܕܥܒܕܚ. ܡܘܕܝ ܝܠܗ ܒܐܡܪܐ ܡܪܢ؟ ܒܐܡܪܐ، ܥܕܢܐ ܕܐܬܢ ܡܬܢܘܟܘܢ ܡܢ ܝܡܝܢܝ ܡܘ ܒܬ ܐܡܪܢ؟ ܟܦܝܢܢ ܗܘܐ ܩܡ ܡܐܟܠܝܬܘܢ ܠܝ، ܠܐ؟ ܨܗܝܢ ܗܘܐ ܩܡ ܡܫܬܝܬܘܢ ܠܝ، ܫܘܠܚܝܢ ܗܘܐ ܩܡ ܡܠܒܫܝܬܘܢ ܠܝ، ܓܘ ܒܕܘܣܐ ܝܘܢ ܗܘܐ. So ܐܕܝܘܡ ܝܘܡܐ ܡܢܝ ܐܝܬܢ ܓܘܘܟܘܢ ܟܦܝܢܐ؟ ܗܝܟ ܚܕ. ܐܝܢܐ ܠܡܘ ܝܘܚ ܟܦܝܢܐ؟ ܟܦܝܢܐ ܝܘܚ ܠܗܡܙܡܢ ܕܐܠܗܐ. ܝܥܢܝ ܗܘ ܡܢܕܝ ܕܝܬܘܢ ܦܪܡܘܝܐ ܡܢ ܟܬܒܐ ܩܕܝܫܐ ܠܐ ܝܠܗ ܩܐܠܘܟܘܢ. ܝܠܗ ܩܐ ܐܢܫ̈ܐ ܓܪܙܙܐ ܕܡܘܬܢܐ ܟܦܝܢܐ ܝܢܐ. ܗܪ ܓܘ ܒܬܘ̈ܬܢ. ܝܢ ܒܪܘܢܢ ܝܠܗ، ܝܢ ܒܪܬܢ، ܝܢ ܡܡܘܢܢ، ܝܢ ܚܠܘܢܢ، ܝܢ ܐܚܘܢܢ، ܝܢ ܚܬܢ، ܝܢ ܝܡܢ. ܐܢܝ ܣܢܝܩܐ ܝܢܐ ܠܕܐܘܐ ܡܢܕܝ. ܟܡܐ ܡܢ ܐܚܘܢܘ̈ܬܢ ܐܕܝܘܡ ܝܘܡܐ ܪܚܩܐ ܝܢܐ ܡܢ ܐܠܗܐ، ܓܪܓ ܩܪܒܢܚ ܠܗܘܢ ܣܒܒ ܟܦܝܢܐ ܝܢܐ. ܘܨܗܝܐ ܝܢܐ، ܨܗܝܐ ܝܢܐ ܠܡܘܕܝ؟ ܒܬ ܚܪܬ ܡܘ ܟܐܦܐ ܕܡܫܝܚܐ، ܐܘܐ ܝܠܗ ܡܫܝܚܐ. ܨܗܝܐ ܝܢܐ ܠܡܫܝܚܝܘܬܐ. ܘܩܐ ܡܘܕܝ ܝܢܐ ܫܘܠܚܝܐ؟ ܗܪ ܫܘܠܚܝܐ ܝܢܐ ܣܒܒ ܓܫܢܐ ܚܛܝܬܐ. ܓܪܓ ܡܘܕܝ؟ ܡܘ ܩܡ ܡܠܒܫ ܠܗ ܗܘ ܒܪܘܢܐ ܐܣܘܪܐ؟ ܩܡ ܡܠܒܫ ܠܗ ܓܘܒܐ. ܩܡ ܡܠܒܫ ܠܗ ܪܘܒ. ܡܘܕܝ ܝܠܗ ܗܝ ܪܘܒ؟ ܝܠܗ ܗܝ ܡܫܝܚܝܘܬܐ. ܠܕܐܢܝ ܝܢܐ ܣܢܝܩܐ ܡܠܒܫܬ ܠܗܘܢ ܐܢܫ̈ܐ. ܠܐ ܝܢܐ ܣܢܝܩܐ. ܡܢܝ ܫܘܠܚܝܐ ܓܘܗ؟ ܗܝܓܗ ܩܐ ܒܘܬ ܗܕܟ، ܓܘ ܒܝܬ ܐܣܝܪ̈ܐ، ܐܢܫ̈ܐ ܐܝܬܢ ܓܘ ܒܝܬ ܐܣܝܪ̈ܐ ܣܒܒ ܥܒܝܕܐ ܝܢܐ ܡܢܕܝܢ̈ܐ ܓܠܛܐ، ܝܥܢܝ ܓܘ ܕܘܣܐ. ܓܘ ܒܝܬ ܐܣܝܪ̈ܐ ܝܥܢܝ in prison. ܝܥܢܝ ܩܡܘܕܝ؟ ܕܝܢܐ ܙܘܒܢܐ cocaine، ܕܝܢܐ ܩܛܝܠܐ، ܕܝܢܐ ܥܒܝܕܐ ܚܕ ܡܢܕܝ. ܐܝܢܐ ܕܘܙܘܬܐ ܐܢ ܐܢܫ̈ܐ ܒܘܫ ܕܝܢܐ ܓܘ ܒܝܬ ܐܣܝܪ̈ܐ، ܣܒܒ ܐܘܦ ܐܢܝ ܕܝܢܐ ܓܘ ܕܘܣܟ̈ܐ، ܗܠܐ ܝܢܐ ܒܩܪܝܐ ܟܬܒܐ ܩܕܝܫܐ. ܐܝܢܐ ܐܝܬ ܐܢܫ̈ܐ ܕܝܢܐ ܐܣܝܪ̈ܐ ܣܛܢܐ، ܘܗܪ ܓܘ ܒܬܘ̈ܬܢ ܝܢܐ ܘܓܘ ܒܝܠܢ ܝܢܐ. ܚܘܫܘܢ ܓܘ ܒܬܘ̈ܬܐ ܕܐܢܫ̈ܐ، ܚܙܝܡܘܢ ܡܢܕܝܢ̈ܐ ܥܓܘܒܝܬ̈ܐ ܝܢܐ ܗܘܝܐ. ܚܙܝܡܘܢ ܓܘܪܐ ܘܒܟܬܐ ܡܘܕܝ ܝܢܐ ܢܦܝܠܐ ܠܚܕܕܐ، ܚܙܝܡܘܢ ܝܠ̈ܐ ܡܢ ܐܒܗ̈ܬܐ، ܚܙܝܡܘܢ ܣܛܢܐ ܕܐܟܝ ܝܠܗ ܐܣܝܪܐ، ܚܕܟܡܐ ܡܢ ܓܘܪ̈ܐ ܒܫܒܩܐ، ܐܘܦ ܡܢ ܓܘ ܒܬܘ̈ܬܐ ܦܠܛܝ. ܐܣܝܪܐ. ܐܝܐ ܝܠܗ ܒܝܬ ܐܣܝܪ̈ܐ. ܚܪܬܐ ܒܐܡܪܐ، ܐܝܟܐ؟ ܓܘ ܒܝܬ ܟܪ̈ܝܗܐ ܝܠܗ، ܓܘ ܒܝܬ ܟܪ̈ܝܗܐ ܪܒܐ ܐܢܫ̈ܐ ܡܪ̈ܥܐ. ܪܒܐ ܐܢܝ ܕܪ̈ܡܢܢܐ ܒܣܡܐ ܠܗܘܢ ܘܨܠܘܬܐ ܩܐ ܐܠܗܐ ܠܐ ܝܠܗ. ܐܝܢܐ ܐܝܬ ܪܒܐ ܐܢܫ̈ܐ ܡܪ̈ܥܐ ܝܢܐ، ܪܘܚܐ ܡܪܝܥܬܐ. ܪܘܚܐ ܠܐ ܡܨܐ ܕܘܟܬܘܪ ܒܣܡ ܠܗ. ܐܚܬܘܢ ܓܪܓ ܒܣܡܝܬܘܢ. ܐܚܬܘܢ ܓܪܓ ܗܡܙܡܝܬܘܢ ܐܢܫ̈ܐ ܕܝܠܗ ܪܘܚܗ ܙܒܘܢ. ܐܚܬܘܢ ܓܪܓ ܡܩܪܝܬܘܢ ܠܗ ܪܘܚܐ. ܗܡܙܡܢ ܝܠܗ ܕܝܘܟܘܢ. ܡܫܝܚܐ ܠܐ ܐܡܝܪܗ ܒܣ ܬܪܝ ܓܢܬ̈ܐ ܐܙܠܝ ܡܠܦܝ ܐܚܪ̈ܢܐ ܡܫܡܥܝ. ܠܐ، ܐܡܝܪܗ ܚܘܫܘܢ ܟܠܘܟܘܢ. ܚܘܫܘܢ، ܡܩܪܝܡܘܢ، ܡܠܦܝܡܘܢ، ܡܫܚܕܘܢ ܟܬܒܐ ܩܕܝܫܐ ܘܐܢܐ ܝܘܢ ܥܡܘܟܘܢ ܗܠ ܦܪܩܬܐ ܕܥܠܡ. ܫܪܓܐ ܕܗܒܝ ܡܬܝ ܡܪܫ ܛܘܝܪܐ ܩܕ ܟܠ ܐܡܝܢ. ܐܢ ܐܚܢܢ ܐܢܐ ܗܡܙܡܝܬ̈ܐ ܟܠܗ ܝܠܦܚ ܠܗ ܟܬܒܐ ܩܕܝܫܐ ܘܫܒܩܚ ܠܗ ܩܐ ܓܢܢ، ܡܘ ܥܒܕ ܠܢ؟ ܡܘ ܥܒܕ ܠܢ؟ ܠܐ ܡܘܟܠ ܠܢ، ܠܐ ܡܘܫܬܝ ܠܢ، ܠܐ ܡܘܠܒܫ ܠܢ. ܗܝܟ ܚܕ ܡܢ ܕܐܢܐ ܠܐ ܥܒܕ ܠܢ. ܡܫܝܚܐ ܠܐ ܝܠܗ ܒܐܡܪܐ ܐܢ ܐܣܩܬ ܓܘ ܩܢܟܐ ܐܡܪܢ ܨܠܝ ܫܠܡܐ ܥܡܢ ܕܐܙܠ ܦܪܕܝܣܐ. ܠܝܬ ܗܕܟܐ ܡܢܕܝ. No, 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 no. ܒܐܡܪܐ ܟܦܝܢܢ ܗܘܐ ܘܙܝܥܢ ܗܘܐ. ܠܐ ܝܠܗ ܒܐܡܪܐ ܟܡܐ ܕܒܚ̈ܐ ܦܪܡܬ ܕܐܙܠ ܦܪܕܝܣܐ. No, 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 no. ܟܦܝܢܢ ܗܘܐ ܘܙܝܥܢ ܗܘܐ. ܠܐ. ܚܙܝܡܘܢ. ܒܐܡܪܐ ܣܩܕ ܠܝ ܡܢ ܕܒܚܘܟܘܢ. ܠܐ ܒܥܝܢ ܡܢܘܟܘܢ ܕܒܚ̈ܐ، ܒܥܝܢ ܪ̈ܚܡܐ. ܪ̈ܚܡܐ ܡܘܕܝ ܝܠܗ؟ ܡܐܟܠܬܐ ܕܝܬܘܡ̈ܐ، ܡܐܟܠܬܐ ܕܐܪ̈ܡܠܝܬܐ، ܡܐܟܠܬܐ ܕܡܣܟܢ̈ܐ. ܐܢ ܡܣܟܢ̈ܐ ܐܢܝ، ܐܢ ܕܪܘܚܐ. ܐܢܝ ܡܣܟܢ̈ܐ ܕܝܠܗ ܪܘܚܗ ܡܝܬܐ ܓܘܗ، ܓܪܓ ܡܚܝܚ ܠܗ. ܗܕܝܐ ܥܕܢܐ ܝܠܗ ܣܒܒ ܦܠܫܐ ܐܡܝܪܢ ܡܘܕܝ ܝܠܗ؟ ܠܐ ܝܠܗ ܡܢ ܒܣܪܐ ܘܕܡܐ، ܝܠܗ ܡܢ ܡܘܕܝ؟ ܦܠܫܐ ܡܢ ܪ̈ܘܚܬܐ ܒܝܫ̈ܐ ܠܐ ܡܬܚܙܝܢ̈ܐ. ܗܝܓܗ ܩܐ ܒܘܬ ܗܕܟ ܒܐܡܪܐ ܠܐ ܕܥܪܝܬܘܢ ܥܒܕܝܬܘܢ ܗܪ ܗܘ ܡܢܕܝ ܡܐܟ ܕܥܒܝܕ ܠܗܘܢ ܒܢܝ̈ ܝܣܪܝܠ. ܐܡܝܢ. Hebrew، ܡܘ ܝܗܘܐ ܐܝ ܓܪܓܐ ܕܩܪܝ ܠܗ؟ When you're Hebrew? Hebrew, 6:4. In regards to when you commit a sin and then you go back again to it. You said Hebrew something. Oh, no, that one, no, no, that one I think is, ܐܘ Peter ܝܠܗ. ܗܐ، ܐܘ ܦܛܪܘܣ ܝܠܗ. That's Peter. That's Peter, I'll tell you. Peter ܝܠܗ ܒܐܡܪܐ ܗܕܟ. ܗܐ، ܙܐ ܫܡܝܪܐ ܢܝܛܐ ܦܛܪܘܣ ܝܠܗ ܒܐܡܪܐ. ܝܐ ܦܛܪܘܣ ܝܠܗ ܒܐܡܪܐ، ܡܚܕܘ ܟܠܒܐ ܕܡܛܪ ܘܐܟܠܐ ܡܛܪ. ܠܐ، Hebrew ܐܝ ܝܗܘܐ، that was different. That's if you wanna repent again. You can't repent twice. That's the one. Oh, that one, that's 6:4. 6:4. Hebrew 6:4. 6:4. 6:4. Thank you. Sorry. No, it's okay. Don't be sorry at all. ܪܒܐ ܨܦܝܝ. ܡܟܡܠܚ ܠܗ ܟܬܒܐ ܕ14، please. ܡܟܡܠܚ ܠܗ ܟܬܒܐ ܕ14 ܡܢ 26 ܠ31، 26 through 31. 26 through 31, Exodus 14, 26 through 31. ܐܝܐ ܒܠܬܐ ܩܪܝܐ، ܒܠܬܐ ܚܬܡ ܩܪܝܐ ܡܘܬܝܚܐ. ܡܘܬܝܚܐ 26 ܒܣ. ܘܦܪܩ ܠܗܠ 31 ܒܣ. We're on 14:26, 31. 14:6-21. You shall also make a covering of goat skin, dyeing. ܠܐ، ܫܢ ܟܠ ܬܚܝ. ܚܘܫ Exodus 14 ܒܒܐ. We always at Exodus 14. Okay? ܚܘܫ ܡܢ 21، ܡܢ 26، ܡܢ 26 ܗܠ ܦܪܩܬܐ. 26. Then the Lord said to Moses, "Stretch out your hand over the sea, that the water may come back upon the Egyptians, on their and on their horses." And Moses stretched out his hand over the sea, and when the morning appeared, the sea returned to its full depth, while The Egyptians were falling into it. So the Lord overthrew the Egyptians in midst of the sea. Then the water returned and covered the horsemen and all the arms that came into the sea after him. Not so much as one of them remained. But the children of Israel had walked on dry land and in midst of the sea, and the water were as wall to them on the right hand and on their left. ܗܠ ܦܪܩܬܐ 31. So the Lord saved Israel that day out of hand of the Egyptians, and Israel saw the Egyptians die on the seashore. Though Israel saw the great work which the Lord had done in Egypt, the people feared the Lord and believed the Lord and his servant Moses. عربي؟ فقال الرب لموسى: مد يدك على البحر ليرجع الماء على المصريين، على مركباتهم وفرسانهم. فمد موسى يده على البحر، فرجع البحر عند إقبال الصبح إلى حاله الدائمة، والمصريون هاربون إلى لقائه.